ໂລກນີ້ເຕັມໄປດ້ວຍຄວາມຂັດແຍ່ງ, ເຕັມໄປດ້ວຍຄວາມເຫັນ, ໂລກນີ້ນີ້ເຕັມໄປດ້ວຍຄວາມບໍ່ລົງໂຕກັນ, ເພາະວ່າຄວາມເຫັນແກ່ຕົວນັ້ນແຫຼະ. ເຕັມໄປດ້ວຍຄວາມສະສົມ, ສະສົມ. ຄົນເຮົານີ້ຍົກຍ້ອງບຸກຄົນທີ່ສະສົມໂລກ, ຍົກຍ້ອງຄົນທີ່ລວຍ, ຍົກຍ້ອງຄົນທີ່ມີຕຳແໜ່ງອຳນາດ ກຽດຕິຍົດ, ຍົກຍ້ອງຄົນລວຍ ແຕ່ວ່າບໍ່ຍົກຍ້ອງຄົນດີ, ບໍ່ຍົກຍ້ອງຄົນເສຍສະຫຼະ. ນັ້ນແຫຼະ ໂລກນີ້ຈຶ່ງເຕັມໄປດ້ວຍເຄື່ອງສະສົມ ແລ້ວຄົນກໍນິຍົມຊົມຊອບບຸກຄົນທີ່ສະສົມຄວາມເປັນເສດຖີ. ຄຳວ່າເສດຖີນີ້ກໍຕ້ອງແຍກອອກມາ. ຄົນດີກັບຄົນບໍ່ດີ ມັນກໍຕ່າງກັນ. ຄົນດີກັບຄົນທີ່ໂລກຍົກຍ້ອງ, ຄົນສ່ວນມາກກໍຍົກຍ້ອງວ່າຄົນລວຍ, ແຕ່ວ່າບໍ່ໄດ້ກ່ຽວວ່າດີຫຼືບໍ່ດີນີ້ສາກ່ອນ. ຄົນມີຍົດຖາບັນດາສັກນີ້ຄົນກໍຍົກຍ້ອງ, ບໍ່ທັນໄດ້ກ່ຽວກັບວ່າດີຫຼືບໍ່ດີ. ຄົນທີ່ມີຕຳແໜ່ງ, ຄົນທີ່ມີອຳນາດ ກໍບໍ່ກ່ຽວກັບຄຳວ່າດີບໍ່ດີ. ນີ້ຄືໂດຍສ່ວນມາກ 100% ຂອງຄົນທີ່ຊິແຍກແຍະອອກວ່າ ບາດນີ້ຄື ອັນນີ້ຄືຄົນດີ, ອັນນີ້ຄືຄົນເສຍສະຫຼະ ທຳເພື່ອບຸກຄົນຜູ້ອື່ນໄດ້, ນີ້ກໍຍັງມາແຍກຕ່າງຫາກນະ. ຄົນ 100 ກໍຍົກຍ້ອງ 100, ຍົກຍ້ອງຄົນລວຍ, ຍົກຍ້ອງຄົນມີຍົດຖາບັນດາສັກ, ຍົກຍ້ອງຜູ້ນີ້ເປັນຄູ, ຜູ້ນີ້ເປັນຕຳຫຼວດ, ຜູ້ນີ້ເປັນທະຫານ, ຜູ້ນີ້ເປັນນາຍອຳເພີ, ຜູ້ນີ້ເປັນຜູ້ວ່າ, ຜູ້ນີ້ເປັນປະຫຼັດ, ຜູ້ນີ້ເປັນສາລະພັດທີ່ຊິເປັນ. ນີ້ເອີ້ນວ່າຍົກຍ້ອງໃນຄວາມມີ ໃນຄວາມເປັນ, ແຕ່ວ່າບໍ່ທັນໄດ້ແຍກແຍະອອກວ່າເປັນຄົນທີ່ດີ ເສຍສະຫຼະ, ບໍ່ທັນໄດ້ຍົກ ບໍ່ທັນໄດ້ແຍກ. ແຕ່ຖ້າວ່າຮ້ອຍທັງຮ້ອຍໃນໂລກອັນນີ້ນະ, ຖ້າບໍ່ມີທຳເປັນເຄື່ອງແຍກແຍະ, ເອົາທຳເຂົ້າໄປຈັບເປັນເຄື່ອງແຍກເຄື່ອງແຍະນະ, ຄົນສ່ວນມາກກໍຄືວ່ານັ້ນແຫຼະ, ໃນລ້ານໆໂກດນີ້ ດຸດດັ່ງວ່າຂົນໂຄກັບເຂົາໂຄສອງເຂົາ. ຄົນທີ່ແຍກແຍະເປັນນີ້ ປຽບດຸດດັ່ງວ່າຄົນແຄ່ສອງຄົນ, ນອກນັ້ນບໍ່ໄດ້ແຍກແຍະ, ມີແຕ່ວ່າເຂົາລວຍ, ມີແຕ່ວ່າເຂົາມີນັ້ນເຂົາເປັນນີ້ນະ. ກໍເລີຍວ່າໂລກນີ້ເຕັມໄປດ້ວຍຄວາມສະສົມ, ຄົນຍົກຍ້ອງຄົນທີ່ສະສົມ, ສະສົມຊັບສົມບັດຕ່າງໆ, ແລ້ວກໍໂລກນີ້ກໍເລີຍຕ້ອງເຕັມໄປດ້ວຍຄວາມເຫັນຕ່າງຂັດແຍ່ງ. ຄົນເຮົານີ້ດີ້ນລົນສະແຫວງຫາສຽງອຶກກະທຶກຄຶກໂຄມ ກໍຄືຄວາມສັນລະເສີນ, ນິນທາກູບໍ່ເອົາ. ແຕ່ວ່ານິນທາກັບສັນລະເສີນກໍມານຳກັນນັ້ນແຫຼະ, ມັນເລີຍເກີດຄວາມເຫັນ ແລະ ຂັດແຍ່ງ. ນັ້ນແຫຼະ ເຕັມໄປດ້ວຍຄວາມແຍ່ງຊິງ, ເຕັມໄປດ້ວຍສຽງສັນລະເສີນ ຈັ່ງຊັ້ນ. ແລ້ວພວກເຮົາກະ ບັດນີ້ສຳລັບຄົນທີ່ມີທຳ ເອົາທຳມາເປັນເຄື່ອງແຍກ ເຄື່ອງແຍະຕົວເອງເດີ. ໂລກເຂົາພາກັນສະສົມຄວາມມັ່ງຄວາມມີ ຄວາມດີຄວາມເປັນ ຄວາມລ່ຳຄວາມລວຍ, ແຕ່ເຮົາຊິບໍ່ສະສົມ ເພາະເຮົາເຫັນເທດ ເຫັນໂທດ, ເພາະເຮົາເຫັນໂທດ. ໃຫ້ແຍກແຍະເອົາໂທດຂອງການສະສົມຄວາມລ່ຳລວຍ, ສະສົມຄວາມມີອຳນາດຍົດຖາບັນດາສັກ, ສະສົມອິດທິພົນ, ລ້ວນແລ້ວແຕ່ເປັນເຮັດໃຫ້ໂລກເກີດຄວາມຂັດແຍ່ງ. ຂັດແຍ່ງກັນອີ່ຫຍັງມາກທີ່ສຸດ? ຄວາມເຫັນ. ເອົາຄວາມເຫັນເຈົ້າຂອງເປັນໃຫຍ່ເບິດ, ໃຜກໍດີຫັ້ນນະ. ສຳລັບນັກປະຕິບັດທຳແລ້ວ ເຮົາຈະໄມ່ສະສົມຄວາມລວຍ, ຄວາມມີ, ຄວາມເປັນ ບໍ່ເອົາ. ໂລກນີ້ຂັດແຍ່ງດ້ວຍຄວາມເຫັນ, ເຮົາຈະໄມ່ມີຄວາມເຫັນ, ເຮົາຈະລະຄວາມຄິດເຫັນ. ໂລກນີ້ວຸ່ນວາຍເພາະວ່າຄວາມຄິດເຫັນນັ້ນແຫຼະ, ຄວາມຄິດເຫັນຕ່າງກັນ. ຖ້າມັນຕ່າງກັນແລ້ວມັນບໍ່ຂັດກັນ ມັນກະໄຄເດ້. ຖ້າບໍ່ຂັດກັນກະບໍ່ລຽກວ່າຕ່າງຕິ ແມ່ນບໍ່ລະ? ຖ້າບໍ່ຂັດກັນກະບໍ່ລຽກວ່າຕ່າງເດ້ ໃນຄວາມເຫັນນີ້. ເວົ້າໄປໃຜໄປມັນ ແຕ່ກະ ແລ້ວກໍບໍ່ບັງຄັບກັນ ບໍ່ຫຍັງກັນ ມັນກໍບໍ່ເປັນຫຍັງ ແຕ່ວ່າມັນບໍ່ແມ່ນນັ້ນຕິ. ຕ່າງຄວາມຄິດເຫັນ ແລ້ວກໍເລີຍເອົາຄວາມຄິດເຫັນຂອງເຈົ້າຂອງລະດີ ເປັນໃຫຍ່. ຜູ້ອື່ນຄິດຜິດເບິດ ກູຄິດຖືກຢູ່ຜູ້ດຽວ. ນັ້ນແຫຼະ ຕ່າງຝ່າຍຕ່າງຖືກ ມັນກໍເລີຍແຍ່ງກັນ ກໍເລີຍຂັດແຍ່ງກັນ. ແຕ່ວ່າເຮົາຜູ້ປະຕິບັດທຳ ເຮົາຊິລະຄວາມຄິດ ແລ້ວກໍລະຄວາມເຫັນພ້ອມ. ຖ້າລະຄວາມຄິດແລ້ວກໍບໍ່ມີຄວາມເຫັນ. ໃຜຊິມີຄວາມຄິດເຫັນ ສະຫຼຸບຄວາມຄິດຂອງເຈົ້າຂອງອອກມາ ແລ້ວກໍລົງຄວາມເຫັນວ່າຜິດວ່າຖືກ ວ່າດີວ່າເລວ ກໍເລື່ອງຂອງເຂົາ. ເຮົາຕ້ອງຕີໂຕອອກມານະ. ຈຶ່ງບອກທຸກຄົນວ່າ ພະນິບພານນີ້ຕ້ອງເປັນຫົນທາງຂອງຄົນຄົນດຽວ ແລ້ວພະນິບພານນີ້ຕ້ອງຖິ້ມທຸກຢ່າງ. ພະນິບພານຕ້ອງຖິ້ມທຸກຢ່າງ ຕ້ອງຍ່າງກ້າວແຕ່ພຽງລຳພັງພຽງຜູ້ດຽວ ໄຮ້ຍາດຂາດມິດ. ເຂົ້າໃຈບໍ່ລະ? ນັ້ນແຫຼະ ພະນິບພານຕ້ອງເດັດດ່ຽວເດັດຂາດແບບນີ້ ຈຶ່ງຈະເປັນໄປນະ. ຖ້າຍັງອ້ອຍອີງ ຍັງອາໄລອາວອນ ຍັງອະທິບາຍເຫດຜົນຕ່າງໆ ເພື່ອໃຫ້ເຂົາເຂົ້າໃຈຕົນເອງຢູ່ນັ້ນ ເປັນໄປບໍ່ໄດ້. ໂອ້ຍ ຂ້ອຍນີ້ປະຕິບັດດີ ຂ້ອຍເຮັດດີເດ້ ຂ້ອຍຊ່ອຍຄົນເດ້ ຂ້ອຍສະຫຼະແບບນັ້ນນີ້ ໄປອະທິບາຍໃຫ້ ເຈົ້າຄືບໍ່ເຂົ້າໃຈຂ້ອຍແດ່? ນັ້ນ ໄປຈັ່ງຊັ້ນເດ້. ບໍ່ມີທາງວ່າຊິໄປໄດ້ນະ ບໍ່ມີທາງຊິໄປລະໄດ້. ຈັ່ງຊັ້ນແຫຼະ ຄວາມອາໄລອາວອນ. ເປັນຫຍັງອາໄລອາວອນ? ຢ້ານເຂົາວ່າເຈົ້າຂອງບໍ່ດີ. ນັ້ນແຫຼະ ຄືອະທິບາຍວ່າເຈົ້າຂອງດີ ອະທິບາຍວ່າເຈົ້າຂອງມາທຳດີ. ຈຶ່ງບອກວ່າເຮົາປະຕິບັດທຳນີ້ ເຮົາບໍ່ໄດ້ເຮັດເອົາດີເດ້ ແລ້ວກໍເຮົາກໍບໍ່ໄດ້ເຮັດ ບໍ່ໄດ້ປະຕິບັດເພື່ອຊິເປັນພ້ອມ. ດີກໍບໍ່ເອົາ ເປັນກໍບໍ່ເປັນອີກ. ນັ້ນແຫຼະ ຈັ່ງຈະບອກທຸກຄົນວ່າ ຢ່າໄປຫາສຳຄັນໝັ້ນໝາຍວ່າເຈົ້າຂອງທຳດີ ຢ່າໄປໃຫ້ຄວາມສຳຄັນຕົນເອງວ່າເຈົ້າຂອງເປັນອີກ. ບໍ່ຕ້ອງເປັນຫຍັງດອກ ເຮັດໄປເລື້ອຍໆນີ້ແຫຼະ ເຮັດໄປຊື່ໆນີ້ແຫຼະ ເຮັດໄປຊາມຕາຍນີ້ແຫຼະ. ນັ້ນແຫຼະ ຫຼາຍຄົນຍັງສຳຄັນຕົວເອງວ່າຕົວເອງເປັນ ເປັນຜູ້ຮູ້ບ້າງ ເປັນອະລະຫັນບ້າງ. ນັ້ນແຫຼະ ບໍ່ຕ້ອງສຳຄັນໝັ້ນໝາຍວ່າຮູ້ວ່າເປັນດອກ. ບໍ່ຕ້ອງໄປສະແດງຄວາມຄິດເຫັນຫຍັງກັບໃຜ. ລະຄວາມຄິດເຈົ້າຂອງໄດ້ແລ້ວ ມັນກໍບໍ່ມີຄວາມເຫັນ. ມັນບໍ່ແມ່ນທຳມະດາເດ້ ພະນິບພານ ຈຳຕ້ອງຖິ້ມທຸກຢ່າງ. ບໍ່ມີຍາດ ບໍ່ມີລູກ ບໍ່ມີຫຼານ ບໍ່ມີພໍ່ ບໍ່ມີແມ່ ບໍ່ມີຍາດພີ່ນ້ອງ ບໍ່ມີຜົວ ບໍ່ມີເມຍ ບໍ່ມີຊັບສົມບັດໃດໆທັງສິ້ນ ບໍ່ມີເຮືອກສວນໄຮ່ນາ ບໍ່ມີເງິນ ບໍ່ມີທອງ ບໍ່ມີລົດ ບໍ່ມີຄວາມເກາະກ່ຽວກັບສິ່ງໃດອີກ. ມັນບໍ່ແມ່ນຂອງງ່າຍ ແຕ່ກໍບໍ່ແມ່ນຂອງຍາກ. ຖ້າລະຄວາມຄິດປຶບ ຄືບໍ່ສະຫຼຸບຄວາມເຫັນໃດທັງສິ້ນ ງ່າຍ. ຖ້າມາຄາອະທິບາຍເຫດຜົນຢູ່ຫັ້ນ ກໍວຽນວ່າຍຕາຍເກີດກັບຜົນທີ່ເຈົ້າຂອງໄປສະຫຼຸບລົງເອງນັ້ນແຫຼະ. ນັ້ນແຫຼະ ບໍ່ຍາກແລ້ວກໍບໍ່ງ່າຍ ບໍ່ງ່າຍແລ້ວກໍບໍ່ຍາກ. ຈັ່ງວ່າ ທີແລກກໍຕ້ອງຝຶກເອົາສາກ່ອນລະເວີຍ ອີ່ຫຍັງກໍດີ ຝຶກຕົນເອງ ຝຶກຫຍັງ? ຝຶກຄວາມເສຍສະຫຼະອອກ ຕັ້ງແຕ່ເລີ່ມຕົ້ນແລກ ເສຍສະຫຼະສິ່ງທີ່ພວກເຮົາວ່າເປັນຂອງເຈົ້າຂອງ. ຕົ້ນແລກຄືອາຫານ ຫຼື ເງິນກໍໄດ້ ເງິນກູ ອາຫານກູ ເສື້ອຜ້າ ຫຼື ການແບ່ງປັນທາງດ້ານທີ່ຢູ່ອາໄສ ຄືການສ້າງວິຫານ ຫຼື ສາລາຫຍັງກໍວ່າໄປ ຫຼື ຊື້ທີ່ດິນກໍວ່າໄປ ເລີ່ມຕົ້ນແລກກໍສະຫຼະອອກສາກ່ອນ. ລອງເອົາໃຫ້ຜູ້ອື່ນໂດຍບໍ່ຫວັງສິ່ງໃດຕອບແທນ ຄວາມໝາຍ ເຫັນບໍ່ລະ? ໂດຍບໍ່ຕ້ອງໄປມີຄວາມເຫັນວ່າເພື່ອຊິໄດ້ນັ້ນ ເພື່ອຊິເປັນນີ້ ຫັ້ນນະ. ນີ້ລະຝຶກ ທີແລກເຫດຜົນກໍມາກມາຍຕົວະ ເພາະວ່າສັດທັງຫຼາຍວຽນວ່າຍຕາຍເກີດ ເກີດເພາະວ່າຄວາມຄິດນີ້ລະ ເຫັນບໍ່ລະ? ຄົນເຮົາມັນຂັດແຍ່ງກັນເພາະວ່າຄວາມຄິດເດ້ ຄວາມຄິດຕ່າງເນາະ ແທັກຊີ. ຖ້າບໍ່ຕ່າງມັນຊິວຸ່ນວາຍບໍ? ຄວາມຄິດຕ່າງຕົວະມັນຈັ່ງວຸ່ນວາຍ. ເພາະວ່າມັນຕ່າງຄວາມຄິດເນາະ ແຕ່ວ່າມັນມາຄາຕົງທີ່ວ່າ ມັນບໍ່ຍອມກັນນີ້ຕິ ຄວາມຄິດກູດີ ຂອງມຶງຜິດ. ນີ້ແຫຼະ ທິດຖຸປາທານ ເອົາຄວາມຄິດເຫັນຂອງຕົວເອງເປັນໃຫຍ່ ຈຶ່ງຮຽກວ່າທິດຖຸປາທານ ຈາກສິ່ງທີ່ໄດ້ຍິນ ໄດ້ຟັງ ໄດ້ຮູ້ ໄດ້ເຫັນ ແມ້ກະທັ່ງໄດ້ເປັນມາ ຍຶດໄວ້ ຫັກລ້າງຄວາມຄິດຜູ້ເບິ່ງຄົນອື່ນທັງເບິດ ແມ່ນບໍ່ລະ? ທີ່ມັນເປັນຫຍັງຄືຫັກລ້າງ ເພາະວ່າມັນພໍໃຈ ນັ້ນເອີ້ນວ່າຍຶດ. ທິດຖຸປາທານ ສີລະພັດຕຸປາທານ ກາມຸປາທານ ຄວາມພໍໃຈ. ສົມມຸດວ່າເວົ້າເລື່ອງເສົາໄມ້ ຕົ້ນໄມ້ ເວົ້າເລື່ອງບ້ານ ເຈົ້າຂອງເຄີຍເຫັນມາ ເຈົ້າຂອງມັກແບບນີ້ ເຫັນບໍ່? ນີ້ເຫັນບໍ່? ນີ້ກາມຸປາທານ ພໍໃຈໃນຮູບຮ່າງລັກສະນະທ່າທາງຂອງບ້ານຫຼັງນີ້ ກໍເອົາຄວາມເຫັນເຈົ້າຂອງນະ ວາດຮູບຈິນຕະນາການຈັ່ງຊັ້ນຈັ່ງຊີ້ ທີ່ເຈົ້າຂອງເຄີຍເຫັນມາ ເຫັນບໍ່? ເນີ້ຍ ກໍເລີຍມີຄວາມຂັດແຍ່ງເລື່ອງຮູບລັກສະນະທ່າທາງຂອງບ້ານ ເອີ້ນວ່າບຸກຄົນ ສັດ ສິ່ງຂອງ ຕາມຄວາມພໍໃຈທີ່ຕົວເອງເປັນ ແລະ ທີ່ສະແດງອອກມານັ້ນແຫຼະ ອັດຕາຕົວຕົນເຈົ້າຂອງກໍໄປຢູ່ໃນໂຕນັ້ນແຫຼະ ຢູ່ໃນບ້ານຫຼັງນັ້ນ ບ້ານທີ່ຕົວເອງຢາກເປັນແບບນີ້ ບ້ານທີ່ຕົວເອງກຳລັງຄິດ ແກ່ງແຍ່ງແກ່ງຊິງທາງຄວາມເຫັນກັນວ່າ ງາມ ສະບາຍ ສະດວກ ກວ້າງຂວາງ ໂອໂຖງ ແບບນັ້ນແບບນີ້ສາລະພັດ ນີ້ ເຫັນໃຈບໍ່ລະ? ກໍເລີຍເອົາຄວາມເຫັນເຈົ້າຂອງເປັນໃຫຍ່ ຈຶ່ງຮຽກວ່າທິດຖຸປາທານ ຍຶດໝັ້ນຖືໝັ້ນໃນຄວາມເຫັນຕົວເອງເປັນໃຫຍ່ ເປັນທີ່ໜຶ່ງ ຄືຂັດແຍ່ງກັນ. ສີລະພັດຕຸປາທານ ຈາກສິ່ງທີ່ເຄີຍໄດ້ຍິນ ໄດ້ຮູ້ ໄດ້ຟັງ ໄດ້ເຫັນ ເນີ້ຍ ແລະ ກໍແມ້ກະທັ່ງວ່າໄດ້ກະທຳມາ ໄດ້ເປັນມາພ້ອມ ເຫັນບໍ່? ກາມຸປາທານຄືພໍໃຈ ພໍໃຈໃນຮູບແບບນີ້ ພໍໃຈໃນລົດແບບນີ້ ຮູບ ລົດ ກິ່ນ ສຽງ ເໝືອນກັນ ຂັດແຍ່ງເລື່ອງລົດຊາດອາຫານເນາະ ນັ້ນແຫຼະ ຕຳບັກຫຸ່ງ ສົ້ມຕຳຈານດຽວກັນແທ້ໆ ມັນກໍຍັງແຕກຕ່າງກັນເນາະ ເພາະວ່າຄວາມເຫັນ ຜູ້ໜຶ່ງກໍວ່າເຜັດໂພດ ຜູ້ໜຶ່ງກໍວ່າພໍດີ ແມ່ນບໍ່ລະ? ຜູ້ໜຶ່ງກໍວ່າຈາງ ຜູ້ໜຶ່ງກໍວ່າເຄັມ ນັ້ນແຫຼະ ຫຼືວ່າຮູບ ລົດ ກິ່ນ ກິ່ນກໍເໝືອນກັນ ຂະໜາດດອກໄມ້ຊະນິດດຽວກັນ ຄືດອກມະລິເນາະ ອຸ້ຍ ມັນຫອມໂພດ ມັນຈົນແສບດັງ ແສ່ດັງ ຜູ້ໜຶ່ງຄັນວ່າພໍດີ ຜູ້ໜຶ່ງຄັນວ່າ ໂອ້ຍ ເອົາອ່ອນໆກວ່ານີ້ບໍ່ໄດ້ບໍ່ ນາ ເນາະ ນັ້ນແຫຼະ ທິດຖຸປາທານ ສີລະພັດຕຸປາທານ ກາມຸປາທານ ອັດຕະວາທຸປາທານ ຄວາມຮູ້ສຶກນັ້ນແຫຼະ ຕົວຕົນ ຢາກວ່າ ຄຳວ່າ ອັດຕະວາທຸປາທານ ກໍຄືຄວາມຮູ້ສຶກເຈົ້າຂອງນັ້ນແຫຼະ ທີ່ຈິງແທ້ຈິງມັນເປັນຄວາມອັນດຽວກັນເດ້ ຈັກວ່າ ທຸກຄົນເຂົ້າໃຈບໍ່ນີ້? ເວລາເຮົາຖຽງກັນວືໆນີ້ນະ ສີ່ໂຕນີ້ແຫຼະຖຽງກັນ ຈັກບໍ່? ທິດຖຸປາທານ ສີລະພັດຕຸປາທານ ກາມຸປາທານ ອັດຕະວາທຸປາທານ ນີ້ແຫຼະຄວາມເຫັນສ່ວນໂຕ ຄວາມທີ່ສະຫຼຸບລົງ ເອົາອອກມາເປັນຄວາມຮູ້ສຶກ ຈັກບໍ່ບາດນີ້? ຄວາມຮູ້ສຶກນັ້ນເປັນແຄ່ຄວາມຮູ້ສຶກພໍໃຈນັ້ນແຫຼະ ຄືຄວາມພໍໃຈຂອງເຈົ້າຂອງເດ້ ແຕ່ວ່າຄວາມຄິດເຫັນມັນບໍ່ຕົງກັນ ມັນບໍ່ລົງກັນ ແມ່ນບໍ່? ມັນຈຶ່ງຖົກຖຽງກັນ ມັນຈຶ່ງຂ້າກັນ ແມ່ນບໍ່ລະ? ນັ້ນແຫຼະ ໂລກນີ້ເຕັມໄປດ້ວຍຄວາມຂັດແຍ່ງ ເຕັມໄປດ້ວຍຄວາມຂັດແຍ່ງຕາ. ຖ້າເປັນແນວດຽວກັນມັນກໍບໍ່ຂັດແຍ່ງຕົວະ ແມ່ນບໍ່ຊັ້ນ? ຖ້າຄິດເລວດຽວກັນກໍເຮັດນຳກັນໄປເລີຍ ຖ້າຄິດດີດຽວກັນກໍ ອັນນີ້ດີກັບເລວກໍຂັດກັນຢູ່ຫັ້ນແຫຼ້ວ. ເພາະວ່າມັນຍັງມີເລວແລ້ວກໍມີດີ ເພາະວ່າມັນມີດີເລີຍມີເລວ. ແຕ່ວ່າຖ້າບໍ່ມີຫຍັງເລີຍ ບໍ່ມີຄວາມຄິດເລີຍ ເລວກໍບໍ່ມີ ດີກໍບໍ່ມີເດ້ເນາະ. ນັ້ນແຫຼະ ລະຄວາມຄິດ ເຮົາຊິບໍ່ມີຄວາມຄິດເຫັນຕ່າງກັບໃຜ. ພາຍໃນຂອງເຮົາບໍ່ເຄີຍໄປຂັດແຍ່ງຄວາມຄິດໃຜເດ້ ຈັກບໍ່ລະ? ພາຍນອກອາດຈະດູຂັດແຍ່ງເນາະ ພາຍນອກອາດຊິດ່າ ໂຄດພໍ່ໂຄດແມ່ມຶງ ແຕ່ພາຍໃນມັນບໍ່ມີເດ້ ຈັກບໍ່ລະ? ມັນບໍ່ມີ ມັນບໍ່ໄປຍຶດຫຍັງ ນັ້ນແຫຼະ. ຄືພາຍໃນເຮົາບໍ່ຫິວເຂົ້າເດ້ ພາຍນອກກໍເສືອກຫິວເນາະ ຮ່າງກາຍນີ້ກໍນອກເດ້ ນັ້ນແຫຼະ. ພາຍໃນມັນບໍ່ຫິວ ມັນບໍ່ໄດ້ ມັນເປັນຜູ້ບໍ່ໄດ້ຫິວທາງວິນຍານແລ້ວເດ້ ຮູ້ຈັກບໍ່ລະ? ຊັ້ນແຫຼະ ຄົນທີ່ປະຕິບັດທຳເດີ ສັງເກດຄວາມຄິດເຈົ້າຂອງ ຖ້າແຍ່ງກໍແຍ່ງຢູ່ໃນເຈົ້າຂອງເອງລະ ຢ່າເພິ່ງເວົ້າອອກມາ ຖ້າເວົ້າອອກມາແລ້ວມານະທິດຖິຂຶ້ນໂລດເນາະ. ນັ້ນລະ ບໍ່ທຳມະດາ. ຈະວ່າງ່າຍກໍເໝືອນຍາກເດ້ ຈະວ່າຍາກກໍເໝືອນງ່າຍເນາະ. ຄົນທີ່ງ່າຍຄືຄົນທີ່ບໍ່ຂັດແຍ່ງກັບໃຜ. ເຂົ້າໃຈ ເຂົາເຈົ້າ ໂອ້ ກູບໍ່ຮູ້ ກູບໍ່ຮູ້ ວ່າ ເຂົາເຈົ້າບໍ່ຂັດແຍ່ງໃຜ. ຄືເຂົາເຈົ້າບໍ່ຍຶດຜິດຍຶດຖືກ ຍຶດດີຍຶດເລວ ແມ່ນບໍ່ຊັ້ນ? ສຳລັບຄົນປະຕິບັດທຳ ມັນບໍ່ໄປທຳລາຍໃຜຢູ່ແລ້ວລະ ແມ່ນບໍ່ຊັ້ນ? ຊິໄປທຳລາຍໃຜ ຂອງມັນມີຄວາມຂັດແຍ່ງກັບໃຜເນາະ. ບາງທີກໍວ່າ ກູບໍ່ຮູ້ ແລ້ວກໍແລ້ວໄປ. ບໍ່ຮູ້ ບໍ່ຮູ້ ນັ້ນ ແລ້ວໄປແລ້ວ. ຖ້າວ່າ ໂອ້ ຢູ່ຫັ້ນຕົວ ຢູ່ນີ້ຕົວ ກູຮູ້ຕົວ ກໍພາກັນເຮັດລະບາດນີ້ ພາກັນຫາລະບາດນີ້ເນາະ ມັນບໍ່ແທັກຊີ. ນັ້ນແຫຼະ ໂລກນີ້ເຕັມໄປດ້ວຍຄວາມສະສົມ ສະສົມຄວາມຄິດເຈົ້າຂອງເປັນໃຫຍ່ ສະສົມຄວາມຄິດ ສະສົມຄວາມເຫັນ ສະສົມອາລົມຄວາມພໍໃຈ. ນັ້ນແຫຼະ ໂຕຕົນທີ່ພາກັນວຽນວ່າຍຕາຍເກີດ ປ່ຽນຮູບປ່ຽນຮ່າງ ປ່ຽນສັດ ປ່ຽນຄົນ ປ່ຽນຜີ ປ່ຽນເປດ ປ່ຽນເທວະດາ ຈັ່ງຊັ້ນແຫຼະ. ແຕ່ບໍ່ມີຄວາມເຫັນຫຍັງ ຈະເອົາຫຍັງມາປ່ຽນໂຕນີ້ ກໍຍັງວ່າວ່າງ. ປາສຈາກຄວາມຄິດນຶກແລ້ວ ມັນບໍ່ມີຫຍັງເດ້. ຈັ່ງຊັ້ນແຫຼະ. ນັ້ນແຫຼະ ຈຶ່ງວ່າພວກເຮົານັ້ນ ວຽນເກີດວຽນຕາຍໂດຍຄວາມບໍ່ຮູ້ ແມ່ນບໍ່? ອະວິຊຊາເປັນເຫດ ເປັນປັດໄຈໃຫ້ພວກເຮົາວຽນວ່າຍຕາຍເກີດ ເພາະວ່າເຮົາບໍ່ຮູ້ ບໍ່ຮູ້ວ່າເຮົາຍຶດຄວາມເຫັນເຈົ້າຂອງ ບໍ່ຮູ້ວ່າເຮົາຍຶດສິ່ງທີ່ຕົວເອງຍຶດໝັ້ນຖືໝັ້ນມາ ໃນຮູບ ໃນລົດ ໃນກິ່ນ ໃນສຽງ ບໍ່ຮູ້ວ່າເຈົ້າຂອງມີຄວາມພໍໃຈ ແລະ ສະແຫວງຫາຄວາມພໍໃຈຢ່າງດຽວ. ບໍ່ຮູ້ວ່າເຈົ້າຂອງນັ້ນ ອັດຕາຕົວຕົນນັ້ນນະ ບໍ່ຮູ້ວ່າກຳລັງຖົກຖຽງນັ້ນລະ ອັດຕາຕົວຕົນມັນເກີດ ເຫັນບໍ່ລະ? ຈັ່ງຊັ້ນ ຫຼາຍຢ່າງ ແລ້ວກະຄວາມຍິນດີ ຄວາມພໍໃຈ ໂຕທີ່ຮ້າຍກາດທີ່ສຸດນັ້ນນະ ຄືພວກເຮົາພາກັນປາດຖະໜາສະແຫວງຫາ ຄືກາມະລາຄະ ຄວາມພໍໃຈໃນຮູບຮ່າງລັກສະນະທ່າທາງ. ເຮົາມັກຜູ້ຍິງແບບນີ້ ຜູ້ຍິງກໍມັກຜູ້ຊາຍແບບນີ້ ກໍເລີຍດີ້ນລົນສະແຫວງຫາກັນມາເລື້ອຍໆ ປ່ຽນຮູບປ່ຽນຮ່າງມາ. ເມື່ອມາໄດ້ກັນແລ້ວ ມາຢູ່ນຳກັນແລ້ວ ກໍເລີ່ມສະສົມຕົວະບາດນີ້ ແມ່ນບໍ່ລະ? ສະສົມຊັບສົມບັດ ເອົາໄວ້ບຳລຸງບຳເລີສະໜອງຊຶ່ງຕັນຫາຕົນເອງ. ແຕ່ກີ້ກໍຊິເວົ້າເລື່ອງປະສົມພັນກັນໃໝ່ ບໍ່ທັນມີບ້ານເດ້ ບໍ່ທັນໄດ້ມີຄູ່ຂອງ ເອົາກັນໄປທົ່ວໆຊະກ່ອນ ເໝືອນກັນກັບສັດທົ່ວໄປນັ້ນແຫຼະ. ເລັງເບິ່ງກັນແລ້ວ ມັນຄືແປກ ໄປຈັບເບິ່ງ ເອົ້າ ຄືນິ້ມແທ້ ແມ່ນບໍ່ລະ? ແລ້ວກໍເລີ່ມເອົາກັນ. ຕໍ່ຈາກນັ້ນມາກໍ ເຂົາກໍໄລ່ ເອີຍ ບໍ່ຈັກອຳຈັກອາຍນໍ ເລີຍເລີ່ມຈັບຄູ່ກັນໄປສ້າງບ້ານສ້າງເຮືອນ ແມ່ນບໍ່ລະ? ນັ້ນແຫຼະ ມັນກໍເລີ່ມສະສົມມາແລ້ວ ສ້າງບ້ານ ມີທີ່ມຸງ ມີທີ່ບັງ ໃຫ້ປອດໄພຈາກສາຍຕາ. ເມື່ອສ້າງບ້ານສ້າງເຮືອນແລ້ວກໍສະສົມອາຫານ ເຄື່ອງໃຊ້ເຄື່ອງສອຍ ເຄື່ອງອຳນວຍຄວາມສະດວກ ແລ້ວມັນກໍເລີຍມາຈົນເທົ່າຊຸມື້ນີ້ແຫຼະເນາະ ເລີຍມາຈົນເທົ່າຊຸມື້ນີ້ ຈຶ່ງວ່າໂລກນີ້ເຕັມໄປດ້ວຍຄວາມສະສົມ ໂລກນີ້ເຕັມໄປດ້ວຍສຽງອຶທຶກຄຶກໂຄມ ຄົນປາດຖະໜາສະເພາະສຽງທີ່ຍົກຍ້ອງສັນລະເສີນ ສຽງດ່າສຽງນັ້ນບໍ່ປາດຖະໜາເດ້ ແຕ່ວ່າມັນກໍໄດ້ມາ ມັນກໍເລີຍຕ້ອງອຶທຶກຄຶກໂຄມ ຖົກຖຽງກັນກໍເພື່ອໃຫ້ຜູ້ອື່ນຍົກຍ້ອງເຈົ້າຂອງເນາະ ຫາມາກໍເພື່ອບຳລຸງບຳເລີຕົວເອງນັ້ນແຫຼະ ບໍ່ມີການສະຫຼັດສະຫຼະອອກເລີຍ ມັນກໍເລີຍເປັນແບບນີ້ນະ ກໍເລີຍວ່າບໍ່ຮູ້ ພວກເຮົາບໍ່ຮູ້ ເກີດມາດ້ວຍຄວາມບໍ່ຮູ້ ເຄີຍຊິນ ຈຶ່ງມາຝຶກຫັດຕົນເອງ ເພິ່ນຈັ່ງໃຫ້ສະຫຼະການໃຫ້ທານ ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ເຄື່ອງອຳນວຍຄວາມສະດວກ ໃຫ້ທານ ແລະ ອາຊີບການງານ ໃຫ້ທານການສຶກສາແນະນຳ ແມ້ກະທັ່ງການບອກທາງ ໄຫຼເຂົ້າມາຈົນເຖິງທີ່ສຸດ ຄືເອົາຄວາມຈິງອອກເປັນທານ ຄືທຳມະທານ ສິ່ງໃຫ້ທານ ໃຫ້ທານແລ້ວກໍເປັນເຄື່ອງລໍ້ ຫຼືວ່າເປັນກຸສົໂລບາຍໃຫ້ມາຟັງທຳຕົວະ ແມ່ນບໍ່ຊັ້ນ? ເມື່ອມາຟັງທຳ ຮູ້ອານິສົງຂອງທານແລ້ວ ແລ້ວກໍມາຟັງທຳ ເພິ່ນກໍຊິສະແດງເລື່ອງການຮັກສາສິນ ການບໍ່ທຳລາຍບຽດບຽນຜູ້ໃດຜູ້ໜຶ່ງເສຍຊີວິດຊັບສິນ. ບາດນີ້ມັນກໍນ້ອມເຂົ້າມາສູ່ຕົນເອງ. ຄົນເຮົານັ້ນນະ ບໍ່ມີຜູ້ໃດທີ່ບໍ່ຮັກເຈົ້າຂອງດອກ. รักอื่นเสมอด้วยรักตนไม่มี ທຸກຄົນຈຶ່ງສະແຫວງຫາຄວາມສຸກໃສ່ຕົນ ແມ່ນບໍ່ລະ? ແຕ່ວ່າຄວາມສຸກໃສ່ຕົນໂດຍລຳພັງແຕ່ພຽງຜູ້ດຽວນີ້ ມັນບໍ່ຄ່ອຍມີ. ມັນເປັນຄວາມສຸກໂດຍລຳພັງເປັນຂອງຄົນຄູ່ ບາດນີ້ ເຫັນບໍ່ລະ? ຄືຜົວກັບເມຍ ຄືຜູ້ຍິງກັບຜູ້ຊາຍກໍສະແຫວງຫາກັນ. ເມື່ອມາຢູ່ນຳກັນແລ້ວກໍສະສົມເງິນທອງ ສະສົມເຄື່ອງອຳນວຍຄວາມສະດວກ ຕູ້ເຢັນຫຍັງກໍວ່າໄປ ລົດກໍວ່າໄປ ທອງກໍວ່າໄປ ແລະ ສາລະພັດ ລອງຮັບລາຫຸນ ຄວາມຫ່ວງອາໄລ ຄວາມຫວັງ ຄວາມຫ່ວງ ຄວາມຫວັງ ສາລະພັດ. ແຕ່ມັນກໍເກີດຈາກຕົ້ນແຫ່ງຄວາມຫ່ວງແຫຼະ ຄຳວ່າຫ່ວງ ແມ່ນບໍ່ລະ? ຄືພະລາຫຸນນັ້ນແຫຼະ ພະລາຫຸນໄດ້ເກີດຂຶ້ນແລ້ວ ຫ່ວງໄດ້ເກີດຂຶ້ນແລ້ວໜໍ ນັ້ນ ເລີຍຕ້ອງເປັນພາລະ ເປັນພາລະ ເປັນຫ່ວງຕ່າງໆ. ເພາະຫຍັງ? ຕົວເອງລະສ້າງເນາະ ກໍເລີຍຕ້ອງຫາບ້ານ ຫາທີ່ດິນໃຫ້ໄດ້ມາກຂຶ້ນ ຫາເງິນໄດ້ມາກຂຶ້ນ ເພື່ອອະນາຄົດຂອງຫ່ວງ. ຂະໜາດວ່າມີຂະໜາດນັ້ນແລ້ວ ເວລາຊິຕາຍກໍຍັງຫ່ວງຢູ່ເດ້ ເນາະ ແມ່ນບໍ່? ນັ້ນແຫຼະ ເປັນຈັ່ງຊັ້ນ ຍັງຫ່ວງຢູ່ຄືເກົ່າ. ເພິ່ນຍັງພາພວກເຮົາ ເພິ່ນເວົ້າສາມຂັ້ນ ເວົ້າສາມຢ່າງໄວ້ ໂດຍນັ້ນກໍທານເດີ ສິນເດີ ພາວະນາເດີ ເພິ່ນເວົ້າຫຍໍ້ໆໃຫ້ເຮົາເນາະ. ນັ້ນແຫຼະ ເພາະຄວາມເຫັນແກ່ຕົວ ໃນອາລົມຄວາມຍິນດີພໍໃຈທີ່ຕົວເອງຍຶດໝັ້ນຖືໝັ້ນເອົາໄວ້ ກໍ່ເກີດເປັນອາລົມຄວາມຮູ້ສຶກໃນຄວາມພໍໃຈຕົວດຽວ ຈຶ່ງທຳກຳ ທັງທີ່ເປັນກຸສົນລະກຳ ແລະ ອະກຸສົນລະກຳຕ່າງໆນານາສາລະພັດ ກະທຳເພື່ອປາດຖະໜາຄວາມສຸກແກ່ຕົນ ປາດຖະໜາຄວາມຈີລັງຢັ້ງຢືນໃນຄູ່ຂອງຕົນພ້ອມເດ້ ເນາະ. ນັ້ນແຫຼະ ເປັນຈັ່ງຊັ້ນ ຫຼາຍຢ່າງທີ່ເພິ່ນ ພຸດທະເຈົ້າເຮົານີ້ເປັນສະຍຳພູ ເພິ່ນເອົາປະສົບການຂອງເພິ່ນເອງອອກມາສະແດງ ເອົາຄວາມຈິງອອກມາສະແດງ ຫຼືແມ້ກະທັ່ງເລື່ອງລາວຂອງບຸກຄົນຜູ້ອື່ນ ທີ່ແມ້ຕົວເຂົາເອງກໍໄມ່ຮູ້ ເພິ່ນກໍຍັງເອົາອອກມາສະແດງໄດ້ ແມ່ນບໍ່ລະ? ເພິ່ນຝຶກຕົນເອງ ເພິ່ນເປັນສັບພັນຍູ ຄືຮູ້ທຸກຢ່າງອີກ ເພິ່ນເປັນອະນາວະຍານອີກ ຄືສິ່ງທີ່ເພິ່ນບໍ່ຮູ້ບໍ່ມີ ຊິໃຊ້ຄົນອີກຫຼາຍປານໃດ ຊິໃຊ້ຄົນອີກປະລິມານມາກມາຍພຽງໃດ ມັນຈຶ່ງຈະເຫັນບຸກຄົນເຊັ່ນນີ້ ຄົນທີ່ເສຍສະຫຼະເພື່ອຜູ້ອື່ນໄດ້ນີ້ທຸກຢ່າງພ້ອມ ບໍ່ແມ່ນທຳມະດາເດ້. ຄົນທີ່ເສຍສະຫຼະໃຫ້ກັບບຸກຄົນຜູ້ອື່ນໄດ້ທຸກຢ່າງ ຈະຫາຄົນອີກຈຳນວນສັກເທົ່າໃດ ຈຶ່ງຈະມີ ຈຶ່ງຈະພົບ ຈຶ່ງຈະເຫັນ. ຄືວ່ານັ້ນລະ 100 ຄົນ 1000 ຄົນ ຊິຫາຄົນກ້າໄດ້ພຽງຜູ້ໜຶ່ງ ໝື່ນແສນລ້ານຄົນ ຊິຫາຄົນມີສັດຈະໄດ້ພຽງຜູ້ໜຶ່ງ. ແຕ່ວ່າທີ່ຈະຫາບຸກຄົນທີ່ເສຍສະຫຼະເພື່ອຜູ້ອື່ນໄດ້ ໄມ່ຮູ້ຈະຫາໃນຈຳນວນຄົນອີກສັກເທົ່າໃດ. ທີ່ເວົ້າມານີ້ໃຫ້ທຸກຄົນເຫັນຄຸນຄ່າ ຄຸນຄ່າຂອງພະພຸດທະເຈົ້າ. ສ່ຳເພິ່ນທີ່ບັນລຸທຳ ແຕ່ຊາດແລກທີ່ເລີ່ມຕົ້ນປາດຖະໜາກໍສາມາດທຳໄດ້ເດ້ ດຽວນີ້ ຈັກບໍ່ລະ? ແຕ່ວ່ານີ້ບໍ່ເອົາ ເພິ່ນຮູ້ແລ້ວເດ້ ແຄ່ເພິ່ນວາງຄວາມຄິດປຶບນີ້ ເພິ່ນກໍໄປເລີຍຄືກັນ ແຕ່ບໍ່ເອົາ. ໃນສະໄໝການທີ່ເກີດເປັນຜູ້ຍິງຊະ ນາງວິສຸດທິດານັ້ນ ແມ່ນບໍ່ລະ? ນັ້ນແຫຼະ ແຕ່ແລກໆພຸ້ນເດ້ ພະປຸຣານະທີປັງກະໂລ ສຳມາສຳພຸດທະເຈົ້າພຸ້ນເດ້ ບໍ່ແມ່ນພະທີປັງກອນຜູ້ທຳນາຍໃຫ້ ທີ່ເຮົາມີໃນຕຳລາບັນທຶກເດ້ ຢາກວ່າລະ ກ່ອນໜ້ານັ້ນໄປອີກ ເປັນນ້ອງສາວພະພຸດທະເຈົ້າ. ຖ້າບໍ່ທຳບຸນມາຂະໜາດນັ້ນ ບໍ່ໄດ້ເກີດເປັນລູກກະສັດເດ້ ແມ່ນບໍ່ລະ? ແຕ່ວ່າບໍ່ເອົາ ນັ້ນແຫຼະ ສະຫຼະຕົນເອງນັ້ນແຫຼະ. ປາດຖະໜາຄວາມເປັນຜູ້ຊາຍ ເປັນມະຫາບຸລຸດເຕັມລັກສະນະແລ້ວ ສຳມາສະໂມທານແປດເຕັມບໍລິບູນດີແລ້ວ ຮຽນຮູ້ມາ ຍອມຮັບມາ ຝຶກຝົນຕົນເອງມາ ເສຍສະຫຼະຕົວເອງມານີ້ ກໍວ່າ ເສຍສະຫຼະທຸກຢ່າງເພື່ອຜູ້ອື່ນໄດ້ນີ້ ມັນທຳມະດາເດ້. ຈັ່ງຊັ້ນລະ ແລ້ວກໍພາ ບາດນີ້ເພິ່ນກໍໃຊ້ຄວາມຮັກໃຄ່ນັ້ນແຫຼະ ນຳພາຄົນທີ່ເຂົ້າມາຫາເພິ່ນ ບໍ່ວ່າຍິງບໍ່ວ່າຊາຍເດ້ ເຂົ້າໃຈບໍ່ລະ? ບໍ່ໄດ້ເລືອກວ່າເປັນຜູ້ຍິງຫຼືຜູ້ຊາຍ. ຖ້າເປັນຜູ້ຊາຍກໍພາທຳງານການກໍ່ສ້າງຕ່າງໆ ເພື່ອສາທາລະນະປະໂຫຍດ ເຂົ້າໃຈບໍ່ລະ? ເປັນທານ. ພໍ່ໃຫຍ່ນາຍຈັ່ງຊີ້ ເຮົາກໍພາເຮັດ ຫຼາຍໆຄົນເຮົາກໍພາເຮັດ ຖ້າເປັນຜູ້ຊາຍ. ຖ້າເປັນຜູ້ຍິງເຮົາກໍພາເຮັດເໝືອນກັນ. ຖ້າເວົ້າຍາກຫຼາຍກໍເອົາມັນເປັນເມຍ ຢາກວ່າລະ. ຖ້າບໍ່ເປັນເມຍມັນກໍບໍ່ເຮັດນຳ. ຕາມທຳມະດາກໍຕ້ອງອາໄສກາມະລາຄະ ຄືຄວາມໃຄ່ຢາກນັ້ນແຫຼະ ພາເຮັດ ແມ່ນບໍ່ຊັ້ນ? ແຕ່ວ່າຂອງເພິ່ນມັນມີເລິກກວ່ານັ້ນເດ້. ບໍ່ແມ່ນລະ ດ້ວຍຄວາມເຫັນແກ່ຕົວເດ້ ເລິກກວ່ານັ້ນ. ຜົວກັບເມຍນີ້ ຖ້າມັນບໍ່ເອົາກັນນີ້ ມັນບໍ່ເຮັດຫຍັງເດ້. ມັນບໍ່ສະແຫວງຫາ ມັນບໍ່ດີ້ນລົນເຮັດຫຍັງເດ້ ແມ່ນບໍ່? ຢ້ານຜິດໃຈຜົວ ກໍເລີຍເຮັດນຳຜົວກໍມີ ແມ່ນບໍ່ຊັ້ນ? ພາໄປວັດກໍໄດ້ໄປ ທັງໆ ກູບໍ່ຢາກໄປ ຢາກວ່າລະ. ພາໄປຟັງທຳ ກູກໍບໍ່ຢາກໄປ ກູກໍເອົາຈຳໃຈໄປ ກູມັກ ເຂົ້າໃຈບໍ່ນີ້? ນັ້ນແຫຼະ ພາເຮັດແນວໃດກໍເລີຍໄດ້ເຮັດ ໄດ້ຍອມ ໄດ້ທຳ ໄດ້ຕາມ ໄດ້ໃຈ ຈົນເກີດເປັນອຸປະນິໄສ ຄວາມເຄີຍຊິນຕົວະ ຂະໜາດນັ້ນເດ້. ມັນບໍ່ທຳມະດາເດ້ ອັນຄຳວ່າເສຍສະຫຼະ. ຄຳວ່າເສຍສະຫຼະນີ້ ມັນບໍ່ແມ່ນແຄ່ສິ່ງຂອງຢ່າງໃດຢ່າງໜຶ່ງເດ້. ເສຍສະຫຼະຄວາມສຸກທີ່ຊິໄປນິບພານແໝ. ຖ້າມຶງເຫັນປານນັ້ນ ມຶງຊິມາສົນໃຈຢູ່ບໍ່ແທັກຊີເນາະ? ກູໄປແມ່ງໂລດເດ້ ກູກໍເລີຍເນາະ ແມ່ນວ່າຊັ້ນ. ເປີດປະຕູເຂົ້າໄປ ນີ້ ໜ້າເຂົ້າໄປແລ້ວ ເຫັນແລ້ວນີ້ ກັບມາທາງຫຼັງ ກູຄືເຫຼືອຕົນຄົນແທ້ນໍ ກັບຄືນໄປຊ່ອຍເຂົາແໝ. ນັ້ນລະເອີ້ນວ່າເສຍສະຫຼະ. ບໍ່ແມ່ນແຄ່ວ່າ ເອົານີ້ຂະໜົມ ເອົານີ້ເງິນ ມີເງິນຢູ່ 100 ໃຫ້ເບິດ 100 ບໍ່ແມ່ນແຄ່ນີ້ ຮູ້ຈັກບໍ່ລະ? ເສຍສະຫຼະຄວາມສຸກສ່ວນຕົນ ຈຶ່ງວ່າເສຍສະຫຼະທຸກຢ່າງເພື່ອຜູ້ອື່ນໄດ້ນີ້. ນັ້ນແຫຼະ ນັ້ນແຫຼະ ເປີດເຂົ້າໄປແລ້ວນີ້ ປ່ອຍມືເຂົ້າໄປເລີຍກໍບໍ່ເຂົ້າໄປນີ້ນາ ປຽບທຽບ ຮູ້ຈັກບໍ່ລະ? ດຽວພວກປັນຍາໝາມັນບໍ່ຮູ້ຈັກ. ປຽບທຽບວ່າເປີດປະຕູເຂົ້າໄປແລ້ວ ແຕ່ກູປິດໄວ້ ກູກັບຄືນມາ ຊ່ອຍຄົນໃຫ້ມາເຫັນໝ່ອງດຽວກັນກັບກູເຫັນ ເຂົ້າໃຈບໍ່ລະ? ຈັ່ງຊັ້ນຕົວະ ມັນບໍ່ໄດ້ຍາກເດ້ ພາສາບໍ່ຄິດ ມັນກໍໄປຫັ້ນຕົວະເນາະ. ຫຼືວ່າຜູ້ໃດວ່າຍາກ ຍາກສຸດກໍເກີດຢູ່ຫັ້ນ ແຕ່ສູຄິດວ່າຍາກເນາະ. ແຕ່ສູຄາຄິດມັນກໍຍາກແລ້ວ ແຕ່ສູບໍ່ຄິດກໍບໍ່ຍາກ. ເຂົ້າໃຈວ່າແທັກຊີມັນ ນັ້ນແຫຼະ ຫຼາຍຊາດທີ່ຍອມສະຫຼະຕົນເອງ ຕົກນະລົກໝົກໄໝ້ ກໍເພື່ອໃຫ້ຜູ້ອື່ນໄປສະຫວັນ, ຕົກນະລົກໝົກໄໝ້ ເປັນຜີ ເປັນເປດ ເປັນເດຍລະສານໄປ ກໍເພື່ອໃຫ້ຜູ້ອື່ນຂຶ້ນໄປສູ່ທີ່ດີ. ສະຫຼະຕົນເອງ. ບາງຊາດກໍກະໂດດຕົວເອງລົງໃຫ້ເສືອກິນ, ບາງຊາດກໍຍອມຕາຍແທນແມ່ກວາງ, ບາງຊາດເກີດເປັນພະຍາລິງໃຫຍ່ລິງເຜືອກ ໃຫ້ເຂົາຂ້າມຕົວເອງ ຢຽບຕົວເອງໄປ. ຄົນທີ່ຢຽບຍ່ຳທຳລາຍກໍກະໂດດສັກໃສ່ກາງຫຼັງຈົນຕົກລົງໄປຕາຍກໍມີ, ແຕ່ວ່າຜູ້ອື່ນລອດປອດໄພ ກໍເປັນຄວາມອີ່ມໃຈ ເຫັນບໍ່ລະ? ຊັ້ນເດ ເສຍສະຫຼະ. ຊີວິດເຈົ້າຂອງກໍສະຫຼະໄດ້. ຊັບສົມບັດອັນເປັນຂອງວັດຖຸພາຍນອກ ໂອ້ຍ ສະບາຍ ເຂົ້າໃຈບໍ່ລະ? ຊັບສົມບັດ ເວົ້າສະບາຍໆນີ້ ອັນ ເອົາຄວາມຈິງໄປເຮັດເດີ ໃຜກໍດີເນາະ. ທີ່ເຮົາເວົ້າສະບາຍໆຢູ່ນີ້ ເນາະ ແທັກຊີ. ຂະໜາດເຂົາຂໍດວງຕາກໍຍັງເອົາໃຫ້ໄດ້ເນາະ. ໃນຕຳລາວ່າຈົກຕາໃຫ້ ມັນບໍ່ໄດ້ແປວ່າຈັ່ງຊັ້ນ. ຕຳລາມັນວ່າຢູ່ ແຕ່ຄວາມຈິງກໍເອົາໄປຜ່າຕັດໃສ່ໃຫ້ກັນ ຈັກບໍ່ລະ? ບາງຊາດກໍເອົາຫົວໃຈໃຫ້ ຄວັກຫົວໃຈໃຫ້ເລີຍ ດວງໃຈໃຫ້ເລີຍ ເຫັນບໍ່ລະ? ກໍບໍ່ແມ່ນຄວັກຈັ່ງຊີ້ໄປເດໃຫ້ກັນ ກໍໄປຜ່າໃຫ້ກັນນັ້ນແຫຼະ ເຂົ້າໃຈບໍ່ລະ? ໃຫ້ເພິ່ນບັນຍາຍບັກຫຼາຍປານນັ້ນກໍແລ້ວ ຈັກນາຍແພດຊື່ໆ ວ່າຈັ່ງໃດ ຈັກດັອກເຕີຫຍັງແລ້ວເນາະ ແຕ່ຊິເອົາລະອຽດຫຼາຍກໍເລີຍ ນັ້ນແຫຼະ. ບາງຊາດກໍນຳພາ ສະໄໝກາງຊາດໜຶ່ງ ຢ່າງວ່າ ຄົນທີ່ໄດ້ອຸປະນິໄສຕິດຕາມກໍຄືພະສາລີບຸດ ແມ່ນບໍ່ລະ? ນາງປະຕິປູຊິກາບໍ ແມ່ນບໍ່ລະ? ທີ່ເປັນເປດນັ້ນນາ ປະຕິປູຊິການີ້ລະເນາະ ເປດແມ່ພະສາລີບຸດໃນຊາດນີ້ນີ້ແໝ. ພຸ້ນເດ້ ແຕ່ສະໄໝພະພຸດທະເຈົ້າ ອະໂນມະທັດສີພຸ້ນເດ້ ອັນເລື່ອງນີ້ ຄິດເບິ່ງເດີ ອະໂນມະທັດສີນີ້ ໄລ່ມາຈົນຫາພະພຸດທະເຈົ້າໂຄດົມນີ້ ຈຶ່ງພົ້ນຈາກນະລົກນັ້ນນະ ແມ່ນບໍ່ລະ? ຈັກພະອົງ ເມື່ອຄັ້ງສະໄໝສະເຫວີຍຊາດ ໃນສະໄໝຂອງພະອະໂນມະທັດສີ ເພິ່ນເກີດເປັນເສດຖີ ເປັນບຸດເສດຖີ ມານດາບິດາຕາຍແລ້ວ ພໍ່ແມ່ພາເຮັດພາທານມາເລື້ອຍໆໆ ພໍ່ແມ່ຕາຍແລ້ວກໍຍົກຄວາມເປັນເສດຖີໃຫ້ ຂຶ້ນຄອງຊັບສົມບັດຕໍ່ ກໍທານມາເລື້ອຍໆ ຈົນວ່າໄດ້ເມຍຜູ້ນີ້ ແຕ່ວ່າເມຍຜູ້ນີ້ເສືອກເປັນຄົນຂີ້ຕະໜີ່ຖີ່ໜຽວເດ້ຊັ້ນ ເຮັດໄປກໍເຮັດນຳຜົວ ຕອນຢູ່ນຳກັນເຮັດນຳກໍເຮັດແບບໃນໃຈບໍ່ໄດ້ເຕັມໃຈ ເຮັດຊື່ໆ ເຂົ້າໃຈບໍ່? ເຮັດແບບກູບໍ່ໄດ້ໂມທະນາ ເຮັດແບບກູບໍ່ພໍໃຈດອກ ແຕ່ກູຫັ້ງເຮັດ ເພາະວ່າກູເກີດມາຈາກຄົນທີ່ຍາກຈົນກວ່າ ແຕ່ວ່າມາຢູ່ກູກໍສຸກສະບາຍ ຄືບໍ່ເຕັມໃຈແໝ ບໍ່ໂມທະນາແໝ ບໍ່ໂມທະນາ ບໍ່ເຕັມໃຈ ຫວງເຂົ້າຫວງຂອງ ຂີ້ຕະໜີ່ຖີ່ໜຽວ ທັງໆທີ່ເປັນຂອງເຂົາເນາະ ມັນຕະງຶດຄືຫຍັງນີ້ ຈົນຢູ່ນຳກັນມາໄດ້ລູກຜູ້ໜຶ່ງ ຄືພະສາລີບຸດນັ້ນແຫຼະ ຈົນມື້ໜຶ່ງໄດ້ໄປຂາຍຂອງຕ່າງຈັງຫວັດ ເອົາຂອງໄປສົ່ງຕ່າງບ້ານຕ່າງເມືອງໄກໆ ຊິຢູ່ຫວ່າງເດືອນສອງເດືອນພຸ້ນລະ ຈັ່ງກັບມາ ເຂົ້າໃຈບໍ່ລະ? ເພິ່ນກໍສັ່ງເມຍເພິ່ນໄວ້ວ່າ ນ້ອງຍິງ ຖ້າເກີດວ່າພີ່ບໍ່ຢູ່ ກໍໃຫ້ທຳໜ້າທີ່ຕາມທີ່ ຊຶ່ງເປັນປົກກະຕິປະຈຳວັນທີ່ພວກເຮົາເຄີຍກະທຳມາ ເພິ່ນກໍ ເຈົ້າຂ້າ ເຫັນມັນຂີ້ຕົວະ ຂີ້ຕົວະຖະແຫຼງເອົາ ບໍ່ເຮັດນຳ ບໍ່ເຊື່ອຟັງຄວາມເພິ່ນ ເຈົ້າຂ້າ ກໍວ່າໄປ ພໍແຕ່ຜົວໄປຫວິດບ້ານຫວິດເມືອງເທົ່ານັ້ນແຫຼະ ເລີກລົງທານທັງເບິດ ຈາຈົກ ບໍລິໂພກ ຄົນຂໍທານ ມາຂໍຢູ່ຂໍກິນ ຖົ່ມນ້ຳລາຍໃສ່ເຂົາ ສາດຂອງເນົ່າຂອງເສຍໃສ່ເຂົາ ດ່າເຂົາ ຂີ້ທູດກຸດຖັງ ພວກບໍ່ມີສະໝອງ ພວກບໍ່ມີກຳລັງທຳມາຫາກິນ ຫາຂໍຢູ່ຂໍກິນຜູ້ອື່ນ ສູໄປຫາກິນຂີ້ມູກນ້ຳລາຍ ສູໄປຫາກິນກະເທາະ ສູໄປຫາກິນເສດຂະຫຍະຂີ້ສີກ ສູບໍ່ມີກິນ ສູກໍຈົກສະໝອງສູກິນເອງ ເຫັນບໍ່? ດ່າເຂົາ ເຫັນບໍ່? ກ່ອນຜົວຊິກັບມາ ດີບາດ ປ່ວຍ ເຫັນບໍ່ລະ? ມັນບໍ່ແມ່ນດ່າແຄ່ຈາຈົກ ແມ່ນຜູ້ຂໍທານເດ້ ຜູ້ລຸສີຂີ້ໄພທັງຫຼາຍ ແລ້ວກໍດ່າເຂົາ ສະມະນະຂີ້ພາມ ລຸສີຂີ້ໄພ ດ່າເຂົາເຈົ້າແບບນັ້ນແຫຼະ ປ່ວຍຕິບາດນີ້ ນັ້ນແຫຼະ ຕົກນະລົກ ໄປເລົ້າຮ້ອນກະວົນກະວາຍຢູ່ພຸ້ນແລ້ວ ເສດກຳທີ່ເຫຼືອມາເນາະ ເປັນເປດເດ້ ເປັນປະຕິປູຊິກາເປດນີ້ນາ ນີ້ລະ ຊື່ວ່າຈັ່ງຊີ້ລະ ແມ່ນບໍ່ບຸ? ຖ້າຈື່ບໍ່ໄດ້ ຊື່ມັນກໍຫຼາຍໂພດຕົວະ ຫາມຶງນີ້ ນາງປະຕິປູຊິກາເປດນີ້ລະ ຈັ່ງຊັ້ນ ຈົນຮອດຊາດນີ້ນີ້ ພະສາລີບຸດເພິ່ນກໍຕິດອຸປະນິໄສນຳພໍ່ເພິ່ນແມ່ນບໍ່? ພໍ່ເພິ່ນກໍຄືພະພຸດທະເຈົ້າໃນຊາດນັ້ນແຫຼະ ນັ້ນແລ້ວ ເພິ່ນກໍເອົາເມຍໃໝ່ຕົວະ ກໍເມຍໃໝ່ເພິ່ນກໍເອົານາງພິມພາຕິຊັ້ນ ໃຊ່ບໍ່ລະ? ສ່ວນນາງອັນນີ້ ປະຕິປູຊິກາອີ່ຫຍັງເປດນີ້ ປະຕິປູຊິກາເປດນີ້ ຕົກນະລົກໝົກໄໝ້ມາແຕ່ສະໄໝພຸດທະເຈົ້າອົງນັ້ນ ຈົນວ່າມາຮອດພະໂຄດົມ ເຫັນບໍ່ນີ້? ດີແນ່ໄດ້ລູກດີນີ້ ໝາຍເຖິງພະສາລີບຸດ ເຫັນບໍ່ລະ? ມັນຈັກພົບຈັກຊາດ ບ້າ ມັນຊິບໍ່ແສນກັບພຸ້ນບໍ? ມັນບໍ່ແມ່ນທຳມະດາ ແສນກັບ ຖ້າຊິໄລ່ແລ້ວ ຖ້າເຮົາລອງຍ້ອນໄລ່ຕົວເລກຄືນຫຼັງ ຖ້າແມ່ນບໍ່ແສນກັບ ອາດຈະເປັນ 1600 ກັບ ຫຼື 1800 ກັບ ຈັ່ງຊີ້ແໝ. ໂອ້ ມັນບໍ່ທຳມະດາເດ້ນີ້ ທີ່ເວົ້າມານີ້ ຕົກນະລົກຢູ່ຫັ້ນ ນັ້ນແຫຼະ ເພິ່ນກໍໄປເອົາເມຍໃໝ່ຕິ. ຄິດວ່າເຈົ້າຂອງງາມ ເຂົາຊິບໍ່ຫາໃໝ່ ແຕ່ຕາຍແລ້ວກູກໍເອົາໃໝ່ຄືກັນແຫຼ້ວເນາະ ແຕ່ບໍ່ຕາຍກູກໍເອົາຢູ່ແໝເນາະ. ແມ່ນບໍ່ຊັ້ນ? ເຂົາເອົາເຂົາກໍພາເຮັດດີເດ້ລະ ເຂົາເອົາເຂົາກໍພາ ເຂົາບໍ່ໄດ້ເອົາເພາະວ່າກາມະລາຄະໂຕນັ້ນ ແຕ່ວ່າກໍເອົາກາມະລາຄະນັ້ນແຫຼະມາເປັນເຄື່ອງແລກເຄື່ອງຫຼໍ່. ກໍອາໄສຄວາມພໍໃຈໃນຮູບ ລົດ ກິ່ນ ສຽງໂຕນີ້ແຫຼະ ແຕ່ວ່າພາໄປທຳບຸນ ພາໄປຟັງທຳ ເຂົ້າໃຈບໍ່ນີ້? ບາດນີ້ມັນກໍຊຶມເປັນອຸປະນິໄສເລີຍກໍມີ. ເຖິງແມ່ນຈະເລີກລ້າງລາກັນໄປ ແຕ່ວ່າອຸປະນິໄສແຫ່ງສຳມາທິດຖິເກີດແລ້ວ ເນຍ ເຂົາກໍເອົາຕົວເອງລອດໄດ້ ເຫັນບໍ່? ອີ່ຫຍັງມັນຊິໄປສູ້ສຳມາທິດຖິ? ອີ່ຫຍັງມັນຊິເຂົ້າສູ່ພະລັດຕະນະໄຕໄດ້ ເຫັນບໍ່ລະ? ເຂົາກໍເອົາໂຕລອດແລ້ວ ກໍບໍ່ຫ່ວງເດ້ບາດນີ້. ເຂົາເຫັນທຸກແລ້ວຈາກຄວາມພັດພາກ ເຂົາເຊື່ອຄຳສອນພຸດທະເຈົ້າແລ້ວ ເຂົາເອົາພະພຸດ ເຂົາເອົາພະທຳ ແລ້ວກໍເປັນ ຊິເພິ່ງຕົນເອງແລ້ວ ເປັນພະສົງເອົາເອງແລ້ວ ຮູ້ຈັກບໍ່ລະ? ນີ້ຕ່າງຫາກ ນີ້ຄືຈຸດໝາຍເຂົາເຈົ້າ. ນັ້ນແຫຼະ. ສ່ວນນາງປະຕິປູຊິກາ ອັນນີ້ກະ ນັ້ນແຫຼະ ຢ່າງວ່າ ຈົນຮອດອຸລຳພະນະສູດ ຫຼື 15 ຄ່ຳເດືອນ 7 ນີ້ ຈົນຮອດມື້ນີ້ແຫຼະ ອາໄສກຳລັງສົງ ອາໄສການໃຫ້ທານ ໃນວັນຈຸຕິຈິດປະຕິສົນທິຂອງພະພຸດທະເຈົ້າເຮົານີ້ເດ້. ພະສາລີບຸດຈັ່ງໃຫ້ທານນະ ກໍບໍ່ແມ່ນແຄ່ນີ້ ຈັ່ງເຈັດຊົ່ວໂຄດ ເຈັດຊົ່ວຊາດ ຫຼື ເຈັດຊົ່ວອາຍຸ ຂອງທີ່ເພິ່ນເກີດມາໃນມານດາຂອງເພິ່ນເອງຫັ້ນນະ. ກ່າວໃນອັນທຳມະບົດນີ້ ເພິ່ນກໍກ່າວແຕ່ເລື່ອງແມ່ ບໍ່ໄດ້ກ່າວເລື່ອງພໍ່. ແຕ່ບົດສຸດທ້າຍ ພຸດທະເຈົ້າວ່າມານດາບິດາຢູ່ ແຕ່ອັນນີ້ຄືເພິ່ນເນັ້ນເອົາສະເພາະມານດາ ເພາະວ່າບໍ່ໜັກແໜ້ນພໍ ຜູ້ຍິງບໍ່ໜັກແໜ້ນພໍ ແມ່ນບໍ່? ຜູ້ຊາຍກໍເລວໆໄປເລີຍເດ້. ໜ້າດຽວ ຖ້າດີກໍດີມາໜ້າດຽວຄືກັນເດ້ ພົ້ນໄປເລີຍເດ້ເນາະ. ແຕ່ຜູ້ຍິງນີ້ ປັບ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  ເປັນອາລົມເນາະ ແມ່ນບໍ່? ຈັ່ງຊັ້ນແຫຼະ ນັ້ນແຫຼະ. ໃນມື້ນັ້ນ ນາງປະຕິປູຊິກາເປດ ແລ້ວກໍນາງເປດທີ່ຢູ່ອັນຂ້າງແມ່ນ້ຳຫຍັງລະ ລືມຊື່ແລ້ວລະ ແມ່ນ້ຳຫຍັງກໍຊ່າງແມ່ງລາວ ລືມແລ້ວ. ນີ້ກໍເປດອີກຜູ້ໜຶ່ງ ເຫັນບໍ່? ແລ້ວກໍຕົກຢູ່ໃນນະລົກອີກຜູ້ໜຶ່ງ. ໃນເຈັດຊົ່ວໂຄດ ໝາຍເຖິງເຈັດແມ່ເຈັດຊົ່ວໂຄດນີ້. ມື້ນັ້ນພະສາລີບຸດກັບພະໂມກຄັນລາ ສ່ວນແມ່ພະໂມກຄັນລາກໍອີ່ຫຍັງ ບັງນະໂມຫູຂີ້ຫູດາກ ອີກຜູ້ໜຶ່ງ ອີກຜູ້ໜຶ່ງກໍຢູ່ໃນນະລົກເລີຍເດ້ ຢູ່ໃນມະຫາອະເວຈີ ອີກຜູ້ໜຶ່ງກໍຢູ່ໃນຄູຕະນະລົກ ໝາຍເຖິງນະລົກກິນຂີ້ອັນນັ້ນນະ ມັນກິນຢູ່ໃນສ້ວມແໝ. ອີກຜູ້ໜຶ່ງກໍເປັນເປດກະດູກນີ້ນາ. ແລ້ວເຂົາເຈົ້າເຮັດບຸນ ເຂົາເຈົ້າເຮັດທານມື້ນັ້ນ ແລ້ວອຸທິດໃຫ້ແດ່ມານດາ ຂຶ້ນເຖິງເຈັດຊົ່ວໂຄດ. ກໍໄປຫາອ່ານເບິ່ງເອົານະ ໃຜກໍເລີຍຫາ ມັນກໍລືມລະ. ນັ້ນແຫຼະ ເພິ່ນພາເຮັດ ແຕ່ວ່າຕົວເອງບໍ່ເຮັດນຳເພິ່ນ. ຄຳວ່າທຳ ຕ້ອງທຳຢ່າງເຕັມໃຈເດ້. ບໍ່ແມ່ນທຳໂດຍກາຍພາຍນອກ. ນາງປະຕິປູຊິການີ້ ບໍ່ໄດ້ທຳແບບເຕັມໃຈ ຈັກບໍ່ນະ ທຳແຕ່ພາຍນອກ ທຳແຕ່ຍິ້ມນຳເຂົາຊື່ ແຕ່ວ່າທາງໃນນີ້ຫວງຂອງຢູ່ວ່າຊັ້ນ. ອຸ້ຍ ໃຫ້ແມ່ມັນຫຍັງເດ້ ມັນບໍ່ມີປັນຍາຫາຢູ່ຫາກິນ ດູຖູກເຂົາຢູ່ເລື້ອຍ ແຕ່ເດມືໃຫ້ ເດມືໃຫ້. ຈັ່ງຊັ້ນແຫຼະ ຮູບຮ່າງໜ້າຕາສວຍງາມເດ້ ສວຍງາມ ແຕ່ຈິດໃຈເລວລະຍຳ ຢາກວ່າລະ. ຕອນນີ້ກໍເປັນເທວະດາຢູ່ ບໍ່ທັນບັນລຸຫຍັງດອກ. ເປັນເພາະວ່າໄດ້ຮັບສ່ວນບຸນຂອງພະສາລີບຸດຊື່ໆ ມັນເປັນມິດສາຢູ່ແໝ. ພໍໄດ້ແຕ່ພິກຂຶ້ນໄປ ແມ່ນບໍ່ຊັ້ນ? ຕອນນີ້ກໍເປັນເທວະດາຢູ່ເດ້ ບໍ່ທັນໄດ້ເກີດດອກ ຈັກບໍ່? ຢູ່ເປັນເທວະດາຢູ່ໃນດາວະດຶງນັ້ນແຫຼະ. ນີ້ແຫຼະ ແມ່ຂອງພະໂມກຄັນລາກໍເໝືອນກັນ ກໍເປັນເທວະດາຢູ່ ຈັ່ງຊັ້ນ. ໃນເຈັດຊົ່ວໂຄດພວກນີ້ ພວກນີ້ແມ່ນຊິເປັນເທວະດາ ກໍຍັງບໍ່ແນ່ນອນເດ້ ຊິເປັນສຳມາ ຫຼື ມິດສາ ຍັງລຸບແຫຼລຸບແຫຼຢູ່ ຈັກວ່ານີ້ ເພາະວ່າເຂົາສັ່ງສົມມິດສາມາມາກ. ແມ່ຂອງພະໂມກຄັນລາ ເພິ່ນໄປຟັງທຳ ເພິ່ນໄປຟັງທຳແລ້ວ ເພິ່ນກໍປະຕິບັດທຳຢ່າງດີລະ. ບັດນີ້ເຫັນຄຸນຄ່າຂອງພະລັດຕະນະໄຕແລ້ວ ເພິ່ນຢາກໃຫ້ແມ່ນັ້ນເປັນສຳມາທິດຖິ ເຫັນບໍ່? ມື້ໃດເພິ່ນກໍໄຫວ້ພະສວດມົນສຽງດັງໆໃຫ້ແມ່ຟັງເດ້ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ແລ້ວກໍສວດອິຕິປິໂສ ສະວາກຂາໂຕ ສຸປະຕິປັນໂນ ແລ້ວກໍບົດທຳຕ່າງໆທີ່ເພິ່ນຈົດຈຳມາໄດ້ ເພິ່ນກໍສະແດງ ເພິ່ນກໍສວດໄປນະ ສາທະຍາຍຄຳສອນພຸດທະເຈົ້າ. ຫາລາງມື້ກໍຕີຕຶງໆ ໝາຍເຖິງແມ່ນັ້ນນະ ເຄາະຝາ ຢ່າເຮັດສຽງດັງຫຼາຍ ຢາກໄລ່ນີ້ນອນບໍ່ຫຼັບຕົວະ. ຫາລາງມື້ກໍເອົາຕີນເຕີງໃສ່ຈັ່ງຊີ້ແໝ ນັ້ນແຫຼະ. ຂຽນອັນກະບອກໄມ້ໄຜ່ເຈາະຫ້ອຍໄວ້ປະຕູທາງເຂົ້າ ຫ້ອຍໄວ້ ຫາກກະວ່າແມ່ນອນ ແມ່ຊິຫຼຽວເຫັນ ຈຸດໄຕ້ຈຸດຕະກຽງໃສ່ແລ້ວກໍຫຼຽວເຫັນ. ກູກໍນອນແຄງ ກູບໍ່ໄດ້ນອນຫງາຍເບິ່ງ ຢາກວ່າລະ ເອົາໄປໄວ້ທາງນັ້ນ ກູກໍແຄງທາງນີ້ ກໍເລີຍຫ້ອຍໄປປະຕູນັ້ນລະ. ບັກ ລຸກຂຶ້ນກໍຊິບໍ່ພໍຫຼຽວເຫັນຢູ່ບໍ່ ແມ່ນວ່າຊັ້ນ. ມັນເປັນຄຳສັ້ນເດ້ຊັ້ນ ຄຳວ່ານະໂມຕັດສະພະຄະວະໂຕນີ້. ມື້ໜຶ່ງຈັກແນວໃດແລ້ວ ຊິປວດທ້ອງແຮງຕິ. ນັ້ນແຫຼະ ຄືວ່າລະ ນິໄສສັນດານທີ່ບໍ່ດີ. ຕອນນີ້ກໍເປັນເທວະດາຢູ່ ແຕ່ວ່າເຮົາດ່າຢູ່ນີ້ຄືນິໄສສັນດານບໍ່ດີ ແມ່ນບໍ່ລະ? ຈັ່ງຊັ້ນຕົວະ ຫົວໄປຕຳກັບບັ້ງນະໂມຕິ. ຊຸມື້ກໍບໍ່ຕຳເດ້ ມື້ນັ້ນຈັກມັນເປັນຫຍັງຈັ່ງໄປຕຳ. ສູນຕິ ດຶງປຶດຂຶ້ນມາບັ້ງນະໂມ ທັງຕີເປິງໆໄປນຳບັ້ງນະໂມ ຫີແມງບໍ ດັງມະໂນຫູຂີ້ຫູດາກນີ້ກໍເອົາແກ້ງໃສ່ກົ້ນເຈົ້າຂອງແທ້ຕິ. ຟາດລົງໄປຕົກຫຼຸມສ້ວມ ຈັ່ງຊັ້ນແຫຼະ. ເລີ່ມປ່ວຍໄດ້ບາດນີ້ ຕົກນະລົກເດ້ ບໍ່ທັນໄດ້ເປັນເປດເດ້ ຮູ້ຈັກບໍ່? ອັນນັ້ນຄືເສດກຳມັນມາເດ້ ຕອນມາເປັນນັ້ນ ຢູ່ໃນຄູຕະນະລົກນີ້ ເປັນໜອນໂຕບັກໃຫຍ່ ບໍ່ແມ່ນໂຕນ້ອຍເດ້ ໃຫຍ່ກວ່າຄົນເດ້. ເຮົາຊິເຫັນແຕ່ໜອນນ້ອຍໆ ຍຸບຍິບຍຸບຍິບ ບໍ່ແມ່ນເດ້ ບັກໃຫຍ່. ຮ່າງກາຍຈະຕ້ອງເຈັບແສບປວດຮ້ອນຈຶ່ງໃຫຍ່ ແລ້ວກໍຕ້ອງກິນຂອງເສຍຂອງເນົ່າໃຫ້ໄດ້ມາກໆ. ເມື່ອກິນເຂົ້າໄປແລ້ວຊິແສບທ້ອງຮ້ອນທ້ອງເດ້. ກິນແລ້ວແສບທ້ອງຮ້ອນທ້ອງກໍແຕກປຸ ແລ້ວກໍຂຶ້ນມາເປັນໜອນໃໝ່ ແລ້ວກໍກິນໃໝ່ ແສບທ້ອງຮ້ອນທ້ອງກໍແຕກປຸຂຶ້ນມາ ກິນໃໝ່ ຈັ່ງຊັ້ນແຫຼະ. ຫຼາຍກວ່າພຸດທະເຈົ້າຢູ່ເດ້ ອັນເວົ້າມານີ້ບໍ່ນ້ອຍໆເດ້ນີ້. ບໍ່ເປັນຕາໄປປະໝາດ ບໍ່ເປັນຕາໄປເວົ້າຫຍັງໃຫ້ເພິ່ນເດ້ ວ່າພຸດທະເຈົ້ານີ້ເນາະ. ແລ້ວນີ້ກໍເວົ້າອີກເລື່ອງໜຶ່ງ. ອີກຜູ້ໜຶ່ງມັນຍັງເປັນຄະລຸກຳຢູ່ຕົວະ ຍັງຕົກນະລົກໝົກໄໝ້ຢູ່ນະ ແມ່ພະໂມກຄັນລາເດ້ນີ້. ນະລົກອັນນັ້ນນະ ຄືສາຍຟ້າຜ່າປ່ຽງ ແລ້ວກໍແລ່ນ ເວຕິນະລົກ ເວຕະລະນີນະລົກອັນໜຶ່ງ ພາກັນແລ່ນໄປຮ້ອນໄໝ້. ມັນເປັນຄືແດດ ເປັນອີ່ຫຍັງຄືຮ້ອນ ແລ້ວກໍຄືຊິເປັນກ້ອນຫີນກົມໆ ກິ້ງຄະລຶບຄະລຶບຄະລຶບ ໄລ່ທັບຄົນນັ້ນນະ. ຫຼຽວໄປເຫັນສາຍນ້ຳ ມີນ້ຳດູດັ່ງເປັນນ້ຳໃສ ມີດອກບົວ ເປັນຕາຢູ່ເປັນຕາກິນ ເຮໆ ແລ່ນໃສ່ກະໂດດລົງນ້ຳນັ້ນລະ ເຫັນບໍ່? ໂດດລົງໄປແລ້ວ ຢູ່ໃນຫັ້ນຄືຈອກຄືແໜນັ້ນແໝ. ຄົນຊຸມື້ຮູ້ຈັກແໜບໍ່ເນາະ ບາດນີ້ເນາະ? ແທັກຊີຮູ້ຈັກບໍ່ແໜບໍ່? ແໜນັ້ນກໍຊິເກີດພັນແຂ້ງພັນຂາ ພັນໄດ້ກາຍ ພັນໄດ້ໂຕ ແລ້ວມັນກໍຊິລັດເຂົ້າ ຮັດຂາດເປັນຕອນເປັນຕອນຂອງໃຜຂອງມັນແໝ ເປັນຊິ້ນເປັນຊິ້ນນັ້ນລະ ຕອນກໍດີເນາະ ເປັນຊິ້ນໃຜຊິ້ນມັນ ຕາຍແລ້ວກໍແລ່ນມາໃໝ່ອີກ. ນັ້ນແຫຼະ ເຈັດຊົ່ວໂຄດທີ່ພະໂມກຄັນລາກັບພະສາລີບຸດເພິ່ນຊ່ອຍແມ່ເພິ່ນ. ນັ້ນແຫຼະ ເຮົາຊິເຂົ້າໃຈແຕ່ວ່າພະໂມກຄັນລາດັບໄຟນະລົກ ແມ່ນບໍ່ລະ? ເຮົາເຂົ້າໃຈຕົວນີ້. ແຕ່ເວົ້າຜູ້ໃດອ່ານພະສູດມາກໍອຸລຳພະນະສູດ. ແຕ່ວ່າຊາວບ້ານເຮົາ ເຮົາພໍໄດ້ຈື່ໄດ້ນີ້ ຄາຖາເສຍພິດໄຟເດີ ແມ່ນບໍ່? ຄາຖາເປົ່ານ້ຳຮ້ອນລວກເດີ ເນີ້ຍ ບໍ່ຮູ້ຈັກຄວາມຈິງທີ່ມາດອກ. ຈັກແຕ່ວ່າຄາຖານີ້ປ້ອງກັນນີ້ ຄາຖານີ້ເປົ່ານີ້ ແມ່ນບໍ່ຊັ້ນ? ເຖໂລໂມກຄັນລາໂນ ລະລະກັດຕັງໂລຫະກຸມພີ ຕິສວາປະຕິ ກຳ ອັກຄີປະຕິ ກຳມະປະຕິ ປູດໆຢູ່ຫັ້ນແຫຼ້ວ ຄາຖາພະໂມກຄັນລາດັບໄຟນະລົກ ນີ້ແຫຼະ. ນີ້ພູດເຖິງວ່າ ຖ້າບໍ່ໄດ້ລູກໝູ່ນີ້ດີ ຄືພະໂມກຄັນລາກັບພະສາລີບຸດ ຖ້າບໍ່ໄດ້ລູກດີ ຊ່ອຍເອົາພໍ່ເອົາແມ່ຂຶ້ນໄປສະຫວັນໄດ້ນີ້ ພໍແຮງຢູ່ເດ້ເນາະ. ນີ້ພູດເຖິງວ່າ ອັນນີ້ຍັງກໍເຊື່ອມໂຍງໄປວັນສຳຄັນຂອງການທຳບຸນອຸທິດໃຫ້ມານດາບິດາເດີ ເຊື່ອມໄປເຖິງວັນ 15 ຄ່ຳເດືອນ 7 ປີນີ້ມັນຖືກຕົງກັບວັນວິສາຂະພ້ອມບໍ່? ທາງໂລກເຂົາວ່າສອງຫົນສາມຫົນຫຍັງເຂົາລະເນາະ. ແຕ່ມັນຕົງກໍຄືຕົງ ວັນຈຸຕິ ຫຼື ວັນປະຕິສົນທິວິນຍານ ກໍ 15 ຄ່ຳເດືອນ 7 ເນາະ. ແຕ່ວ່າວັນປະສູດ ໝາຍເຖິງອອກຈາກທ້ອງແມ່ນັ້ນນະ ເປັນວັນ 15 ຄ່ຳເດືອນ 6 ແມ່ນບໍ່? ໄລ່ຍ້ອນຫຼັງເອົາເດີ ຜູ້ໃດຢາກໄລ່ ບໍ່ແມ່ນໄລ່ຍ້ອນໄປໜ້າເດ້. ເພິ່ນບໍ່ໄດ້ຢູ່ຄືຄົນເຮົາທຳມະດາ ເພິ່ນຢູ່ 11 ເດືອນພຸ້ນ ຫ່າງກັນເດືອນດຽວ ຈັກບໍ່ລະ? ແຕ່ວ່ານີ້ທາງໂລກເຂົາບອກວ່າມັນເປັນສອງຫົນສາມຫົນ ແຝດສອງຫົນເນາະ ມັນມາຕົງກັນ ສຳຄັນຢ່າງໃຫຍ່ເລີຍບາດນີ້. ວິສາຂະຢູ່ຫັ້ນ ຈຸຕິຈິດ ຫຼື ປະຕິສົນທິຈິດກໍຢູ່ໃນຫັ້ນ ວິສາຂະປະສູດ ຕັດສະຮູ້ພະນິບພານ ມື້ດຽວກັນເບິດ. ນັ້ນແຫຼະ ມັນຖືກວັນທີເທົ່າໃດບາດນີ້? 61 ບໍ? ວັນທີເທົ່າໃດກໍໄປຕິດຕາມເອົາເຖາະ ແມ່ໃຜແມ່ມັນດອກ ແມ່ກູບໍ່ຕົກຈັກຄົນດອກ. ໄປຕິດຕາມເອົາເດີ ໄປຕິດຕາມເອົາ ຜູ້ໃດຢາກເຮັດກະມາເຮັດ ບໍ່ຢາກເຮັດກະຊ່າງ ເຮົາກໍບໍ່ງຶດຄືກັນ ໂຕໃຜໂຕມັນເນາະ. ເວົ້າບໍ່ເປັນຕາຄົນມາເດ້ ຕາຊັງ ຕາຊັງອີ່ຫຍັງ. ໂອ້ຍ ພະພຸດທະເຈົ້າເກີດມາຫຼາຍລ້ານພະອົງແລ້ວ ແຕ່ວ່າກູສະອອນໃໝ່ຫຍັງກັບໃຜລະນີ້ ມັນຈະສູນຄືຫຍັງເດເນາະ ຈັ່ງຊີ້. ຜູ້ດ່າເພິ່ນກໍມີ ຜູ້ໄລ່ເພິ່ນກໍມີເວີຍ. ນັ້ນລະ 15 ຄ່ຳເດືອນ 7 ປີນີ້ມັນຕົງກັບວັນວິສາຂະພ້ອມ ໄດ້ໂອກາດເບິ້ນສອງ. ຜູ້ໃດຢາກ ບໍ່ຫາແຕ່ທຳບຸນອີ່ຫຍັງ ຂອງທານນະບໍ່ຈຳເປັນຕ້ອງມາກ ເຂົ້າໃຈບໍ່ລະ? ຕົກນະລົກກະຊ່າງ ເປດກະຕາມ ເດຍລະສານກະຊ່າງ ໄດ້ເບິດ. ນັ້ນຄືເປັນພຸດທານຸພາບ ຮຽກວ່າສັດຈະຍາທິຖານຂອງພະພຸດທະເຈົ້າເຮົາ ເພິ່ນເຮັດໄວ້ ເປັນພຸດທະບາລະມີ ເປັນສັດຈະຍາທິຖານຂອງພຸດທະເຈົ້າ ອາໄສຕົງນັ້ນ. ແຄ່ຂະໜົມກ້ອນດຽວນີ້ຂຶ້ນຈາກນະລົກໄດ້ເລີຍ ຈັກວ່າລະ? ບໍ່ຫາຕັ້ງແຕ່ມີຫຍັງມາກດອກ. ຫຼາຍໆຄົນທີ່ເຮົາເຄີຍເຮັດຜ່ານມາໂດຍຄົນພາເຮັດເນາະ ຜູ້ເຖົ້າຜູ້ແກ່ ປະເພນີ ຜູ້ເຖົ້າຜູ້ແກ່ພາເຮັດມາແບບນີ້ແບບນີ້ ຕາຍໄປໄດ້ 10 ປີແລ້ວຈັ່ງມາລວມກັນຫາມື້ ເພື່ອຊິທຳບຸນແຈກເຂົ້າ. ຄົນພາກອີສານ ຫຼື ຄົນລາວເຮົານີ້ ເອີ້ນວ່າແຈກເຂົ້າຫາເນາະ 5 ປີ 10 ປີພຸ້ນຈັ່ງໄດ້ກິນ ຕາຍຫ່າລະມື້ບາດ. ບໍ່ໄດ້ຄິດພໍ້ດອກ 5 ປີ ຫຼືວ່າບາງຄົນ 7 ປີ ບາງຄົນກໍ 10 ປີແລ້ວຈັ່ງລວມໂຕກັນ ເອົາອອກເງິນຜູ້ລະເທົ່ານັ້ນເທົ່ານີ້ມາ ຊື້ງົວ ຊື້ຄວາຍ ຊື້ໝູ ຊື້ເປັດ ຊື້ໄກ່ມາຂ້າ ຈ້າງໜັງຈ້າງໝໍລຳມາໃສ່ ກິນເຫຼົ້າເມົາຢາ ສາລະພັດ ເຮັດຜິດຈັ່ງຊັ້ນຈັ່ງຊີ້ແລ້ວ ບາດນີ້ ພະ ນິວ່ານິມົນພະມາຈັ່ງຊັ້ນ ພະກໍຈັກພະບໍ່ບຸບາດນີ້ ແມ່ນບໍ່ລະ? ຈັກຈິງຫຼືບໍ່ຈິງແລ້ວພວກນັ້ນ. ໂອ້ຍ ຕັ້ງແຕ່ກິນເຫຼົ້າເມົາຢາເຂົ້າໄປແລ້ວ ມັນກໍສູນຫາຍເບິດລະ. ມັນຊິໄປທຳບຸນອຸທິດຫາໄດ້ຈັ່ງໃດ? ຂ້າຜູ້ອື່ນ ເຂົ້າໃຈບໍ່ນີ້? ຂ້າຜູ້ອື່ນເພື່ອໃຫ້ຕົນເອງມີຄວາມສຸກ ຫຼືເອົາຊີວິດຜູ້ອື່ນ ເພື່ອຊິໄຖ່ຖອນທຸກໂທດບາບກຳໃຫ້ກັນໄດ້ ມັນເປັນໄປບໍ່ໄດ້ເດີ. ຈຶ່ງວ່າລົງທຶນຊື້ນະລົກເບິດ ອັນພວກຂ້າງົວຂ້າຄວາຍ ຈ້າງໜັງຈ້າງໝໍລຳ ຕະຫຼອດທັງການກິນເຫຼົ້າເມົາຢາ ເຄື່ອງລະຫຼິ້ນລະເລີງບັນເທີງຕ່າງໆ ແມ່ນຊິບວດໃສ່ພ້ອມກໍຊ່າງ ບວດກໍເປັນໂມຄະ ໂມຄະເບິດ ຖ້າມີເຫຼົ້າລະ ວ່າຊັ້ນ. ແລ້ວກໍຊິທຳອຸທິດໄປຫາແມ່ຫາພໍ່ ບໍ່ມີທາງໄດ້ ຈັກວ່າລະ ມັນບໍ່ຕົງ ມັນບໍ່ຕ້ອງແລ້ວ. ແຕ່ວ່າຖ້າຜູ້ໃດຄິດໄດ້ກໍ 15 ຄ່ຳເດືອນ 7 ກໍຈັ່ງມາ ຈັ່ງພາກັນມາເຮັດເອົາ. ຂະໜົມກ້ອນໜຶ່ງກໍໄດ້ ນ້ຳຂວດໜຶ່ງກໍໄດ້ ຜ້າເຊັດໜ້ານ້ອຍໆຜືນໜຶ່ງກໍໄດ້ ຂໍໃຫ້ຕັ້ງໃຈຕັ້ງຈິດອຸທິດເຖິງຕົວະ. ອຸທິດແປວ່າໃຫ້ ຂໍຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳມາທັງໝົດນີ້ ຈົ່ງເຖິງແດ່ມານດາບິດາຂ້າພະເຈົ້າ ທີ່ມີມາແລ້ວໃນອະດີດຈົນເຖິງປັດຈຸບັນ ສາທຸ ພໍໄປເອງ ຈັກວ່າລະ. 15 ຄ່ຳເດືອນ 7 ຈັ່ງເບິ່ງໃນປະກາດເອົາ ເຮົາຈື່ຫຍັງບໍ່ໄດ້. ນັ້ນແຫຼະ ມັນມີເລື່ອງລາວມາຕ່າງໆ ລ້ວນແລ້ວແຕ່ເປັນປະສົບການຈິງ ຊີວິດຈິງຂອງພະພຸດທະເຈົ້າ. ພວກເຮົາທີ່ຜ່ານມາເພິ່ນເອົາມາບອກ ເຮົາກໍຈື່ ເຮົາກໍຈຳເອົາ ຈຳໄດ້ໝັ້ງບໍ່ໄດ້ໝັ້ງນັ້ນແຫຼະ. ເອົາມາບອກຕໍ່ ຜູ້ໃດຢາກເຮັດກໍເຮັດ ບໍ່ເຮັດກໍຊ່າງ ແຄ່ນັ້ນແຫຼະ. ມັນຊິມີຫຍັງ? ບໍ່ມີຜູ້ໃດລະຄວາມທຸກໃຫ້ໃຜໄດ້ ບໍ່ມີຜູ້ໃດເອົາຄວາມສຸກໃຫ້ໃຜໄດ້ດອກ ແມ່ນບໍ່ລະ? ທຸກສິ່ງທຸກຢ່າງເກີດຂຶ້ນຢູ່ກັບຕົວເອງ ຊິໄປໂທດໃຜເນາະ? ໂທດຕົວເອງ ຕົວເອງມາເກີດເອງ. ສົມບັດທັງຫຼາຍເປັນຂອງໂລກ, ສັນລະເສີນກໍເປັນຂອງໂລກ, ນິນທາກໍເປັນຂອງໂລກ, ສຸກກໍເປັນຂອງໂລກ, ທຸກກໍເປັນຂອງໂລກ, ໄດ້ມາກໍເປັນຂອງໂລກ, ເສຍໄປກໍເປັນຂອງໂລກ, ໄດ້ຍົດກໍເປັນຂອງໂລກ, ເສື່ອມຍົດກໍເປັນຂອງໂລກ. ຈັກວ່າລະ ພວກທີ່ຍຶດຕິດຢູ່ໃນໂລກກໍມີແຕ່ແນວນີ້ແຫຼະ. ໂລກນີ້ອຶກກະທຶກຄຶກໂຄມດ້ວຍສຽງສັນລະເສີນນະ. ເພາະວ່າມັນຢາກໄດ້ສັນລະເສີນ ມັນຈຶ່ງນິນທາກັນເນາະ. ໂລກນີ້ເຕັມໄປດ້ວຍຄວາມຂັດແຍ່ງ. ຖ້າຜູ້ໃດບໍ່ຢາກຂັດແຍ່ງກໍບໍ່ຢູ່ໃນໂລກຫັ້ນຕົວະເນາະ. ເຂົ້າໃຈວ່າແບບນີ້? ແທັກຊີ ມຶງເຂົ້າໃຈວ່າແບບນີ້? ມຶງບໍ່ມີຄວາມຄິດອີ່ຫຍັງຈັກຢ່າງ ມັນກໍບໍ່ລົງຄວາມເຫັນຫຍັງຈັກຢ່າງ ມັນກໍຈົບແລ້ວເດ້ລະ. ກໍຝຶກເອົາຕົວະ ເພິ່ນກໍສອນ ເພິ່ນກໍບອກໃນອານາປານະສະຕິຢູ່ແໝເນາະ. ຜູ້ໃດມາຝຶກດອກຈັ່ງຮູ້ເລື່ອງ. ຢ່າເວົ້າແຕ່ອານາປານະສະຕິ ນາປານະສະຕິຢ່າງດຽວຫຼາຍ. ຖ້າຜູ້ໃດມາຝຶກແລ້ວນີ້ ຈ່ອຢູ່ໃນລົມຫາຍໃຈເຂົ້າອອກແລ້ວ ອາການປີຕິຕ່າງໆ ມັນເກີດເປັນແບບນັ້ນແບບນີ້ ມັນກໍມີສະພາວະປາກົດການ ຫຼື ພາວະຕ່າງໆເກີດຂຶ້ນຕົວະ ແມ່ນບໍ່ຊັ້ນ? ຈະມີແຕ່ຄຳເວົ້າຫຼາຍນະ. ຂອງພວກນີ້ຕ້ອງສຳຜັດໄດ້ຕົວເອງເດ້. ຈື່ຜູ້ອື່ນໄປເວົ້າມັນບໍ່ໄດ້ດອກ ມັນບໍ່ເປັນ. ນັ້ນແຫຼະ ຍິ່ງເຮົາເຫັນຄົນໃນໂລກ ທັງທາງໂລກເຂົາເວົ້າຢູ່ ມີແຕ່ຊິດັບນິບພານຢ່າງດຽວ ນິບພານແມ່ງບໍ? ຖ້າມັນເຖິງນິບພານກໍຕາຍມື້ນັ້ນໂລດຕົວະ ນີ້ເນາະ. ອັນນີ້ເວົ້າຊື່ໆດອກວ່າ ມັນເປັນຕາເຊື່ອບໍ່ຊັ້ນ? ດຽວກໍພາລູກໄປເຊເວັ່ນຢູ່ແໝເນາະ. ມຶງຊິເຊື່ອຢູ່ບໍ່ແທັກຊີ? ເອົາ ພາລູກໄປເຊເວັ່ນຢູ່ແໝ. ອັນດັບຢ່າງນີ້ ດັບຢ່າງນີ້ ດັບແມ່ມຶງບໍ? ໂອ້ ດຽວໆ ໄປຮັບຫຼານກ່ອນ ພາຫຼານໄປເຊເວັ່ນຢູ່ແນ່. ຢ່າມາສອນແຕ່ເລື່ອງຈັ່ງຊັ້ນ. ທາລະກະຖາ ສີລະກະຖານີ້ ສອນໄປໄດ້ ແຕ່ເຈົ້າຂອງຫັ້ນ ເຈົ້າຂອງບໍ່ຈິງ ເຈົ້າຂອງບໍ່ເປັນ ເຈົ້າຂອງບໍ່ເຫັນ. ນັ້ນແຫຼະ ເຕືອນໄວ້ ເຕືອນຄົນ ກໍເບິ່ງບຸກຄົນທີ່ສົມຄວນທີ່ເຊື່ອໃນຄູທີ່ດີ ເພິ່ນກໍມີບອກໄວ້ຢູ່ ແມ່ນບໍ່ລະ? ຄູທີ່ດີ ເພິ່ນກໍເອົາແຕ່ຄວາມຈິງອອກມາເວົ້າ ແລ້ວກໍເບິ່ງແດ່ ເບິ່ງການປະພຶດຕົນປະພຶດໂຕແດ່ເນາະ ແມ່ນບໍ່ລະ? ຍັງພາຫຼານໄປເຊເວັ່ນຢູ່ຈັ່ງຊີ້ ມັນຊິໄປເວົ້າໄດ້ຈັ່ງໃດເນາະຊັ້ນ? ຖ້າຍົກເອວະເມສຸຕັງ ໃຄຢູ່ເດ້ ຢ່າງໜຶ່ງເດ້ເນາະ. ອັນນີ້ເວົ້າປານວ່າເຈົ້າຂອງເປັນເອງ ຄັນພາລູກພາຫຼານໄປເຊເວັ່ນຢູ່ ຫາມຶງ. ເວົ້າໃຫ້ໄປແຍກແຍະເອົາເດີ ຈັບທຽບເອົາ ແລ້ວແຕ່ໃຜແຕ່ມັນ. ຜູ້ໃດຊິເຊື່ອຄົນ ຊິເຊື່ອຜູ້ໃຫຍ່ ຊິເຊື່ອເດັກນ້ອຍກໍແລ້ວແຕ່ ນັ້ນແຫຼະ. ຈັ່ງວ່າໂລກນີ້ມັນເຕັມໄປດ້ວຍຄວາມຂັດແຍ່ງ. ເຮົາກໍເອົາຄວາມຂັດແຍ່ງແລ້ວມາເວົ້າ ເຂົ້າໃຈບໍ່ລະ? ເວົ້າໃຫ້ມັນເກີດຄວາມຂັດແຍ່ງ. ຖ້າຜູ້ໃດບໍ່ຢາກຂັດແຍ່ງ ກໍຢ່າຄິດຕົວະເນາະ. ໃຜບໍ່ຢາກຢູ່ໃນໂລກກໍດີ ຫຼາຍຢ່າງທີ່ເພິ່ນນຳມາບອກມາສອນ ລ້ວນແລ້ວແຕ່ເປັນປະສົບການຂອງເພິ່ນເອງ ບໍ່ວ່າຊິເປັນພະສາວົກ ບໍ່ວ່າຊິເປັນພະພຸດທະເຈົ້າເອງນະ. ຄືພະຫຼາຍໆອົງ ເວລາເພິ່ນບັນລືສີຫະນາດ ຫຼືເພິ່ນອະປະທານ ອະປະທານ ເພິ່ນລຳລຶກ ແຕ່ກີ້ມີຄວາມຍຶດໝັ້ນຖືໝັ້ນ ປາດຖະໜາຄວາມສຸກມາໂດຍຖ່າຍດຽວ ບໍ່ຮູ້ຈັກວ່າຄວາມທຸກເປັນແບບໃດ ແຕ່ວ່າປາດຖະໜາຄວາມສຸກ ຈົນເພິ່ນວາງສຸກເສຍລົງແລ້ວ ນັ້ນແຫຼະ ເພິ່ນຈຶ່ງເຫັນທຸກ. ແຕ່ກະທຸກນັ້ນບໍ່ຈຳເປັນຕ້ອງວາງ ມັນກະວາງຂອງມັນເອງ ເພາະວ່າມັນບໍ່ປາດຖະໜາຄວາມສຸກ. ຄວາມສຸກຄືຫຍັງຂອງຄົນ? ໄດ້ ມີ ເປັນ ແມ່ນບໍ່? ຄວາມສຸກຂອງຄົນທັງໂລກຄືຄວາມໄດ້ ໄດ້ຮູບວັດຖຸສິ່ງຂອງ ມີຊື່ມີສຽງ ກຽດຕິຍົດຕ່າງໆ ເປັນນັ້ນເປັນນີ້ ເຂົ້າໃຈບໍ່ລະ? ນັ້ນແຫຼະຄືຄວາມສຸກຂອງໂລກ. ຄວາມສຸກຂອງຄົນທັງໂລກເປັນແບບນັ້ນ ກໍເລີຍປາດຖະໜາແບບນັ້ນ ເລີຍສະແຫວງຫາແບບນັ້ນ ຢາກໄດ້ຜົວແບບນັ້ນ ຢາກໄດ້ລູກແບບນັ້ນ ຢາກໃຫ້ຫຼານແບບນັ້ນ ໄດ້ເປັນແບບນັ້ນ ດີ້ນລົນສະແຫວງຫາຕົວະບາດນີ້ເນາະ. ຢາກໄດ້ເມຍແບບນັ້ນ ຢາກໄດ້ລູກແບບນັ້ນ ຢາກໄດ້ຫຼານແບບນັ້ນ ມີຊັບສົມບັດ ແລະ ອາຊີບການງານໝັ້ນຄົງແບບນັ້ນແບບນັ້ນ ນີ້ກໍປາດຖະໜາຕົວະ. ນັ້ນແຫຼະຄວາມປາດຖະໜາຂອງໝູ່ສັດທັງຫຼາຍ ຈຶ່ງທ່ຽວວຽນວ່າຍຕາຍເກີດ ຂ້າກັນແລ້ວຂ້າກັນອີກ ຂ້າກັນໄປຂ້າກັນມາ. ເຮົາເຄີຍຂ້າຜູ້ອື່ນນີ້ ເລືອດຫຼາຍກວ່ານ້ຳໃນທະເລມະຫາສະໝຸດໃນໂລກທັງສີ່ອີກ ແລ້ວກໍຜູ້ອື່ນກໍເຄີຍຂ້າເຮົາແບບນີ້ເໝືອນກັນ ເລືອດຫຼາຍກວ່າໃນນ້ຳທະເລມະຫາສະໝຸດທັງສີ່ໂລກນະ. ກອງກະດູກຂອງເຮົານັ້ນນະ ຍິ່ງກວ່າໂລກສີ່ໂລກນີ້ອີກ. ທີ່ເຮົາຕາຍເອງ ແລະ ຖືກເຂົາຂ້າເອງກໍຕາມ ຫຼືເຮົາຂ້າເຂົາກໍຕາມ ເພາະວ່າມັນປາດຖະໜາຄວາມສຸກ ມັນເລີຍແຍ່ງຊິງ ແມ່ນບໍ່ລະ? ຜົວກັບເມຍທີແລກມັນຮັກກັນຢູ່ນີ້ ແຕ່ວ່າເມື່ອເວລາມັນບໍ່ໄດ້ດັ່ງໃຈ ມັນກໍຂ້າກັນຕາຍ. ຜົວຂ້າເມຍ ເມຍຕາຍ ຜູກໂກດ ຜູກອາຄາດ ຊາດໜ້າໃຫ້ກູໄດ້ຂ້າມຶງ. ກັບກັນໄປກັນມາ ຊາດຕໍ່ໄປ ຜົວໄປເກີດເປັນກວາງ ເມຍໄປເກີດເປັນເສືອ ເຂົ້າໃຈບໍ່ລະ? ເມຍກັດກິນກວາງຕົວນັ້ນກັບຜົວເຈົ້າຂອງລະ ກວາງເກີດຄວາມແຄ້ນຂຶ້ນ ຂ້ອຍ ກູໄດ້ຂ້າມຶງເດີ ແມ່ນບໍ່ລະ? ຊາດຕໍ່ໄປ ເມຍໄປເກີດເປັນນົກ ຜົວໄປເກີດເປັນແມວ ກໍໄປກິນນົກ. ນີ້ມັນກັບໄປກັບມາຈັ່ງຊີ້ເດ້ ມັນບໍ່ທຳມະດາເດ້. ນັ້ນແຫຼ້ວ ໃນເຈັດຊາດອີ່ຫຍັງລະ ຂອງອັນປະຫວັດຂອງພະອີ່ຫຍັງລະ ລືມຊື່ອີກແລ້ວລະ. ເມຍກໍເປັນຜົວເມຍກັນ ຜົວຕາຍກ່ອນແມ່ນບໍ່ລະ? ຕາຍແລ້ວຍັງຄິດຮອດເມຍຢູ່ນັ້ນ ຫຼາຍໆຢ່າງນະ ໄປເກີດເປັນງູຂຽວແມ່ນບໍ່? ເກີດເປັນງູຂຽວ ກໍບໍ່ເປັນງູມາເລີຍດອກ ມັນກໍຈຸຕິເຂົ້າສູ່ໄຂ່ຊະກ່ອນ. ໃຫຍ່ຂຶ້ນມາຄາວນີ້ປຶບ ກໍໄປແອບເບິ່ງເມຍຕິບາດນີ້. ເມຍກຳລັງຜ່າຟືນປອກໆ ກໍໂດດໃສ່ທີ່ມັນຢາກຫຍອກເນາະ. ມັນກໍ ວ້າຍ ມັນກໍຄ້ອນຟາດຫົວປຸຕາຍຊ້ຳ ຈັ່ງຊັ້ນແຫຼ້ວ. ພໍດີໝານັ້ນກຳລັງອັນນັ້ນ ພໍດີໄປເກີດເປັນໝາໃນທ້ອງໝານັ້ນ. ແມ່ນເຂົາເອົາໄປລ້ຽງຈັ່ງໃດ ໃຫຍ່ຂຶ້ນມາສ່ຳໃດ ກໍແລ່ນມາຫາຢູ່ນຳເມຍນີ້ແຫຼະ. ບັດນີ້ຊາວບ້ານຊາວເມືອງເຂົາວ່າ ໂອ້ ອີນັ້ນ ມັນເອົາອັນໝາເປັນຜົວຕົວະ ແມ່ນບໍ່ລະ? ຂ້າໝາຕາຍຊະ. ນັ້ນ ເຫັນບໍ່ ເມຍຂ້າຜົວອີກແລ້ວ. ຂ້າຕອນເປັນງູກໍຂ້າແມ່ນບໍ່? ຂ້າຕອນເປັນໝາກໍຂ້າແມ່ນບໍ່? ຕໍ່ມາຕາຍຈາກໝາໄປເປັນງົວບັດນີ້ ກໍງົວຢູ່ໃນຄອກນັ້ນແຫຼະ. ພໍດີກັບຈຸຕິຈິດ ຫຼື ປະຕິສົນທິວິນຍານເຂົ້າສູ່ທ້ອງງົວໄດ້ນີ້. ເປັນງົວຜູ້ ໄປທາງໃດກໍແລ່ນນຳເມຍນັ້ນແຫຼະ. ເກີດຕິດຕໍ່ກັນເຖິງເຈັດຊາດພຸ້ນເດ້ ໃນຊີວິດນັ້ນ ເຂົ້າໃຈບໍ່ລະ? ເກີດຕິດຕໍ່ກັນເປັນເຈັດຊາດ ເພາະມັນຕາຍກ່ອນອາຍຸຄາວດຽວ ຄາວດຽວ ແມ່ນບໍ່ລະ? ຈາກຄົນກ່ອນເນາະ ໜຶ່ງ ແມ່ນບໍ່? ເປັນຜົວເປັນເມຍກັນກ່ອນນີ້. ຊາດທີສອງເປັນງູແມ່ນບໍ່? ກໍຖືກຂ້າຕາຍ. ຊາດທີສາມເປັນໝາແມ່ນບໍ່? ກໍຖືກຂ້າຕາຍ. ຊາດທີສີ່ເປັນງົວແມ່ນບໍ່? ກໍຖືກຂ້າຕາຍ. ນີ້ ນັ້ນແຫຼະ ຈັ່ງຊັ້ນ. ຊາດທີຫ້າກໍຍັງຈື່ບໍ່ໄດ້ລະ ເອົາຊາດສຸດທ້າຍໂລດ ເອົາຊາດທີເຈັດໂລດ. ຊາດເຂົາເອົາຜົວໃໝ່ຕິບາດນີ້ ເຫັນບໍ່? ໝ່ອງມັນນາຍ ຊາດທີເຈັດແມ່ນບໍ່? ກໍໄປເກີດເປັນລູກເມຍນັ້ນແຫຼະ ເຂົາກໍເອົາຜົວໃໝ່ເນາະ. ເອີຍ ນັ້ນແຫຼະ ໄປເອົາແລ້ວກໍ ພໍແຕ່ອອກມາແລ້ວມັນລະລຶກຊາດໄດ້ ລະລຶກຊາດໄດ້ເຖິງຕັ້ງແຕ່ເກີດເປັນຄົນ ແລ້ວເກີດເປັນງູ ແລ້ວເກີດເປັນໝາ ແລ້ວເກີດເປັນງົວ ແລ້ວເກີດເປັນນັ້ນໆໆ ກໍຖືກຂ້າຕາຍທຸກຊາດ ແລ້ວກໍມາເກີດເປັນຄົນ. ບໍ່ຢູ່ເດ້ ຕ້ອງໄປຢູ່ກັບຕາກັບຍາຍພຸ້ນ ແມ່ນບໍ່? ຈັ່ງຊັ້ນຕົວະ ອາຍຸ 7 ຂວບ ໜີໄປບວດບັນລຸອະລະຫັນ ເຫັນບໍ່? ມັນຂ້າກັນໄປຂ້າກັນມາເນາະ ແມ່ນບໍ່ລະ? ນັ້ນແຫຼະ ຜົວກັບເມຍຖ້າຮັກກັນ ພາກັນຝຶກຫັດປະຕິບັດທຳເດີ ມັນກໍມີທາງອອກຢູ່ດອກ ຖ້າມັນປາກັນບໍ່ໄດ້ອີ່ຫຼີກໍເລີຍ ພາກັນມາປະຕິບັດທຳ. ຖ້າຄົນເຮົາມັນມີຄວາມເຊື່ອ ມີຄວາມເຫັນ ມີຄວາມຄິດເຫັນລົງໂຕກັນ ສະເໝີກັນ ບໍ່ຂັດບໍ່ແຍ່ງກັນ ມັນກໍບໍ່ເປັນສັດຕູຄູ່ອາຄາດກັນດອກ. ຜິດກໍຜິດນຳກັນ ຕົກນະລົກນຳກັນ ເປດນຳກັນ ສັດເດຍລະສານນຳກັນ ກໍເປັນຜົວເປັນເມຍກັນໄປຈັ່ງຊັ້ນ. ເປັນເດຍລະສານກໍເປັນຜົວເມຍເດຍລະສານ ເປັນເທວະດາກໍໄປເປັນຜົວເປັນເມຍເທວະດາໄປ ເປັນຄົນກໍມາເກີດເປັນຜົວເປັນເມຍກັນໄປ ແຕ່ຄວາມເຫັນມັນບໍ່ແຍ່ງກັນເດີ. ແຕ່ວ່າຈິດທີ່ບໍ່ປະກອບໄປດ້ວຍທຳມະ ຫາທາງອອກຈາກການວຽນວ່າຍຕາຍເກີດຍາກ. ຖ້າຈິດປະກອບໄປດ້ວຍທຳມະ ສ້າງທຳເປັນອຸປະນິໄສ ອຸປະນິໄສໂຍນີ້ ເປັນອຸປະນິໄສຕິດຕໍ່ກັນຕາມກັນມາແລ້ວ. ພະມະຫາກັບປິນະກັບພະນາງອະໂນຊາ ພະກັດສະປະກັບພະກາບິລານີ ພະສຸທິນກັບໄອ້ທຳມະທິນນາ ອີ່ຫຍັງຫັ້ນລະ ຫຼາຍຄູ່ຢູ່ທີ່ເຂົາເຈົ້າເປັນຜົວເປັນເມຍກັນ ແຕ່ ແຕ່ວ່າກໍບຳເພັນພຽນມານຳກັນ ທີ່ຂັດແຍ່ງກັນແດ່ ຜິດພາດກັນແດ່ ເກີດຄວາມເຈັບຊ້ຳ ກໍຄືພະອານົນກັບນາງໂກກິລາ ເຫັນບໍ່ລະ? ນັ້ນແຫຼະ ແຕ່ວ່າກໍຍັງຢູ່ໃນສຳມາຢູ່ ແຕ່ວ່າມັນມີຄວາມບໍ່ລົງໃຈກັນ ມີຄວາມຜິດຖຽງກັນຢູ່ຫັ້ນນະ ນັ້ນແຫຼະ ຫຼາຍຢ່າງ ມັນກໍມີຄວາມຫ່າງກັນບ້າງເປັນທຳມະດາ. ແຕ່ວ່າຄົນທີ່ບໍ່ຫ່າງກັນເລີຍນີ້ ມີພະມະຫາກັບປິນະກັບພະນາງອະໂນຊາ ໃຊ່ບໍ່ລະ? ແລ້ວກໍພະກັດສະປະກັບພະນາງກາບິລານີ ແລ້ວກໍນາງຫຍັງລະ ບໍ່ແມ່ນນາງ ຫຍັງລະ ເສດຖີແມ ເສດຖີ ອັນ ໂຊຕິກະເສດຖີບໍ່ ໂຊຕິກະເສດຖີນີ້ ເຂົາເຈົ້າທຳບຸນໃຫຍ່ມາຕະຫຼອດ ຈົນວ່າເຂົ້ານິບພານນັ້ນແຫຼະ. ແລ້ວມັນກໍມີຫຼາຍຄູ່ ສ່ວນພະພຸດທະເຈົ້າຂອງເຮົາກັບພະນາງພິມພາ ສາລະພັດສາລະເພແຕ່ຊິໄປ ແຕ່ວ່າສຸດທ້າຍກໍກັບມາຫາກັນ. ນັ້ນແຫຼະ ເປັນຈັ່ງຊັ້ນ ມັນແມ່ນທຳມະດາເດ້ ບໍ່ແມ່ນວ່າບຳເພັນພຽນນຳກັນສີ່ອະສົງໄຂແສນກັບເດ້ ເພິ່ນບຳເພັນມານະ ເວົ້າຢ່າງຕ່ຳເຈັດແປດອະສົງໄຂ ມັນເດີນມານຳກັນ ເຂົ້າໃຈບໍ່ລະ? ແຕ່ວ່າເຂົາເຈົ້າສະຫຼະກັນ ສະຫຼະກັນເພື່ອຊິດຶງເອົາອີກຜູ້ໜຶ່ງກໍໄດ້ເດ້ ໂອ້ ມັນທຳມະດາເດ້ພວກນີ້. ນັ້ນແຫຼະ ຈຶ່ງບອກວ່າ ເຮົາຊິໃຊ້ຄົນອີກເທົ່າໃດ ເຮົາຈຶ່ງຊິຫາເຫັນຄົນທີ່ເສຍສະຫຼະເພື່ອຜູ້ອື່ນໄດ້ ເສຍສະຫຼະທຸກຢ່າງເພື່ອຜູ້ອື່ນໄດ້ເນາະ. ບັດນີ້ເຮົາມາເຫັນແລ້ວ ເຮົາຊິປ່ອຍມັນຫຍັງ ຢູ່ໃນຮູດັງນັ້ນລະ ຫຍັງກໍເລີຍເນາະ ຢູ່ກັບລົມຫາຍໃຈເອົາເດີ ໃຜກໍດີ ໝ່ອງມັນງ່າຍແລ້ວ ເພິ່ນໄປລຳບາກ ພາຄົນທານ ສະຫຼະຕາ ສະຫຼະຫົວໃຈ ສະຫຼະເລືອດ ສະຫຼະຮ່າງກາຍ ສະຫຼະຊີວິດ. ສິ່ງທີ່ສະຫຼະຍາກທີ່ສຸດຄືຫຍັງ? ເອົາ ແທັກຊີ ມຶງວ່າ ເມຍກັບລູກເນາະ. ມຶງກ້າສະຫຼະບໍ່ລະ? ບໍ່ແລ້ວເນາະ ກູຂ້າແມ່ງກ່ອນແລ້ວ. ເປັນຂອງທີ່ສະຫຼະຍາກ ສິ່ງທີ່ສະຫຼະຍາກ ບໍ່ແມ່ນທຳມະດາເດ້ ຜົວເມຍນີ້ສະຫຼະກັນນີ້ຍາກເດ້ເນາະ. ສິ່ງອັນເປັນທີ່ຮັກສູງສຸດ ກະສັດທັງຫຼາຍວຽນວ່າຍຕາຍເກີດ ກັບຜົວກັບເມຍນີ້ ແມ່ນບໍ່ລະ? ກາມະລາຄະນີ້ ແຕ່ວ່າເພິ່ນສະຫຼະອອກໄດ້ນີ້ ມັນທຳມະດາເດ້. ນັ້ນແຫຼະ ພະນິບພານຈຳແນກທຸກຢ່າງເນາະ. ຄິດເບິ່ງ ຕອນສະໄໝເປັນພະເວດສັນດອນກໍຢ່າງໜຶ່ງ ແມ່ນບໍ່? ພະເວດສັນດອນນີ້ເກີດຢູ່ນີ້ແຫຼະ ຢູ່ເລລຸນະຄອນເຮົານີ້ແຫຼະ ຈັ່ງຊັ້ນ. ເມືອງອີ່ພໍ່ໃຫຍ່ສັນໄຊກໍຢູ່ນີ້ແຫຼະ ທາດພະນົມນັ້ນແຫຼະ ຈັກບໍ່ລະ? ນີ້ກໍຢ່າງໜຶ່ງ ແຕ່ວ່າຕອນເປັນເຈົ້າຊາຍສິດທັດຖະນີ້ສົມບູນກວ່າອີກ ແມ່ນບໍ່? ຄືສະຫຼະໄດ້ບາດນີ້ ສົມບູນກວ່າຕອນເປັນພະເວດອີກເດ້ເນາະ. ນາງມັດຊີ ພະເວດສັນດອນ ພະໃຫຍ່ສັນໄຊ ໝູ່ນີ້ ບາດນີ້ຕອນນີ້ເສຍສົມບູນກວ່າ. ຕອນນັ້ນຍັງວ່າມີເມຍຜູ້ດຽວ ຄືນາງມັດຊີ ກັນຫາດາຊາລີເປັນລູກ ແມ່ນບໍ່ລະ? ແຕ່ຕອນນີ້ທີ່ສົມບູນ 74,000 ຄົນ ເອົາໂລດ ກູບໍ່ຖິ້ມເດ້ ກູເອົາແມ່ງຄັກໆສາກ່ອນ ຕາຍກະຊ່າງເນາະ. ເພາະວ່າສ່ຳນີ້ກູບໍ່ພໍໃຈ ກູເອົາ 1,800,000 ກູຈັ່ງຊິພໍ ໜ້ອຍໂພດເວີຍ. ນັ້ນແຫຼະ ຊາດທີ່ເປັນເຈົ້າຊາຍສິດທັດຖະ ຊາດທີ່ມາເປັນພະພຸດທະເຈົ້ານີ້ ສົມບູນທີ່ສຸດແລ້ວ. ເມຍກໍງາມ ງາມເພິ່ນນັ້ນລະວ່າ ບໍ່ງາມເຮົາດອກ ເພາະວ່າເພິ່ນເປັນແມ່ເຮົາ. ແມ່ເມຍເພິ່ນກໍງາມ ນາງສະໜົມກໍມີຕັ້ງແຕ່ຄັດລອກເອົາເດ້ ໄມ່ສູງເກີນໄປ ໄມ່ຕ່ຳເກີນໄປເດ້ ໄມ່ຂາວຈົນເກີນໄປເໝືອນກັບເຜືອກ ເຂົ້າໃຈບໍ່ລະ? ເອົາພໍດີ. ຫູ ຊິວ່າຊິໄດ້ປານນັ້ນເນາະ ແລ້ວເພິ່ນຍັງສະຫຼະອອກໄດ້ ນີ້ຄືວ່າຫາຍາກຂະໜາດບໍ່ຊັ້ນ. ບັດນີ້ຄົນທີ່ສະຫຼະຄວາມສຸກ ຄົນທີ່ສະຫຼະຕົວເອງເພື່ອຜູ້ອື່ນ ສະຫຼະທຸກຢ່າງເພື່ອຜູ້ອື່ນໄດ້ ກໍພະພຸດທະເຈົ້າເຮົານີ້ຕົວະ ບາດນີ້ ເຂົ້າໃຈບໍ່ລະບາດນີ້? ອີກເຈັດມື້ຊິໄດ້ຂຶ້ນຄອງລາດແລ້ວແມ ບໍ່ເອົາແມ ນັ້ນ ທຸກຢ່າງບໍ່ລະບາດນີ້. ນັ້ນແຫຼະ ສິ່ງທີ່ສະຫຼະຍາກທີ່ສຸດຄືລູກກັບເມຍເດີ. ຈັ່ງຊັ້ນລະຍາກ ອັນອື່ນໆ ຖ້າເຮົາມາປຽບທຽບເດ້ ຂໍທານ ເຂົາບໍ່ມີຢູ່ບໍ່ມີກິນປານໃດດອກ ແຕ່ວ່າຖ້າເຂົາພໍໃຈໃນຄວາມສຸກໃນກາມຂອງເຂົາເອງ ເຂົາກໍຢູ່ກັນໄດ້ເດ້. ມີຄວາມເຫັນອັນດຽວກັນ ຫຍອກກັນປົງແປ້ງປົງແປ້ງຢູ່ເນາະ. ເຮົາກໍເຄີຍເກີດເປັນມະຫາກະທຸກກະຕະ ຂໍທານມາແລ້ວກັນຕົວະ. ເຮັດຈັ່ງໃດເມຍງາມກໍບໍ່ປາຈັກເທື່ອເດ້ລະເນາະ. ທານຜ້າຜືນດຽວຄືກັນນັ້ນແຫຼະ ກັບເລື່ອງຂອງພະພຸດທະເຈົ້ານັ້ນນະ. ຍາມມື້ເວັນເຈົ້າໄປຂໍເດີນະ ຍາມເວັນເຮົາກໍບໍ່ໄປ ເຮົາໄປກາງຄືນ ຢາກວ່າລະ. ນັ້ນແຫຼະ ຈຶ່ງວ່າໄດ້ທານຜ້າຕົວະ. ບຸນບາງຢ່າງກໍໄດ້ເກີດຈາກການໂມທະນາມາຈັ່ງຊີ້ຕົວະ ຫຼາຍຢ່າງ ແລະ ຮ່ວມສຸກຮ່ວມທຸກມານຳກັນ ເພື່ອນຳພາໝູ່ສັບພະສັດທັງຫຼາຍໃຫ້ເຂົ້າທາງສູ່ສຳມາທິດຖິ ໃຫ້ເຫັນຄຸນຄ່າຂອງພະລັດຕະນະໄຕ. ແຕ່ວ່າຕອນນີ້ມັນເຫັນແລ້ວ ມັນພໍແລ້ວ ຢ່າຖິ້ມ ຢ່າຖິ້ມລົມຫາຍໃຈເຈົ້າຂອງ ເອົາຍອດມັນໂລດ ເຂົ້າໃຈບໍ່ລະ? ນັ້ນແຫຼະ ເອົາ ສະມາທານ.